ཇུ་ལེ། ཁམས་བཟང་བཞུགས་ས། ད་ཚང་མ་ཅི་ཟ་འདུག་ལེ། དེ་ནས་ད་རྒྱ་གར་བཞུགས་མཁན་ཀུན་ཚད་པ་རྩོག་པོ་སླེབས་སེ་ཡོད་འགྲོ་ལ། ཚད་པ་རྩོག་པོ་སླེབས་སེ་ཡོད་ཏིག་འདུག། མདང་འདིར་ཡང་སོང་པ་སང་ཚང་མས་སྐྱེམས་ཆུ་མང་པོ་འདོན་དགོས་ཤེས་ཟེར་ནོག། ཌི་ཧའི་ཌྲེ་ཤན། ཅི་ལོ་ཧའི་ཌྲེ་ཤན། ཌི་ཧའི་ཌྲེ་ཤན་ཟེར་ན་ཆུ་མེད་མཁན་ཆ་ཅེས་སོང་ལེ། ཧའི་ཌྲེ་ཤན་ཅོ་དགོས་ཤེས་ཟེར་ནོག་ལེ། སྐྱེམས་ཆུ་མང་པོ་འདོན་དགོས་ཤེས་ཟེར་ནོག། ཡ་ཞིག་དེ་རིང་ཚེ་ངལ་ཏེ་རག་ལེ། ལེག་ཌེས་རྐང་པ་ཨེག་སར་སའིཛ་སོང་པ་སང་དུས་ཚོད་ཀྱི་ཨེ་ནར་ཇི་མ་ནི་ཅན་ལེ། Because leg is a big muscle, so you get very tired. དེ་ནས་ཌེཌ་ལིཕ་པོ་མ་ག་སྤོང་ཅན། ཉེ་རང་ངོ་ནས་ཨེག་སར་སའིཛ་ཅོ་མཁན་ཀུན་ནི་རྒྱུས་སུ་འགྲོ། ཌེཌ་ལིཕ་ཟེར་ཏེ་ན་དེ་ནས་རྐང་པའི་ཨེག་སར་སའིཛ་ཅོ་ཅན་ལེ། ཀ་བོ་དེ་ནས་ང་ད་སི་ཊྲེང་ཐ་ནོ་མེ་སིབ་ཡ་འགྲོ་ཤེས་ཕ་ར་ནོ་ཧ་ལེ། དེ་ནས་དེ་བོ་ཙིག་དེ་ཙིག་མ་ར་ཅི་ཆ་རིག་ནན་བཏང་ས་ལེ། ཡ་ཇུ། དེ་ནས་ཨིག་ཅུ་ནས་ལ་དེ་རིང་དེ་ཞག་གི་ཀ་ནས་ང་དང་མི་ཁ་ཤས་ཀྱི་དྲི་བ་ཁ་ཤས་དྲིས་ཡ་མཛད། So I'm gonna answer those questions. ཁ་ཤས་ཀྱི་དྲི་བ་དྲི་མཁན་པོ་སོང་ལེ། དེ་ནས་ཨི་ཀ་ནས་དེ་ནས་གྲོངས་མཁན་རིགས་བསྔོ་རྟེན་སླེབས་ཏེ་ལེ། མི་ཁ་ཤས་ཀྱི་གྲོངས་མཁན་སོང་ལེ། བསྔོ་རྟེན་སླེབས་པ་སང་དེ་གུན་ནང་དེ་ནས་ང་དང་ཡིན་ཅིག་སྔོན་ཚེ་སངས་རྒྱས་ཚོགས་ཤིག་སིལ་བཏང་ན་མ་ནོ་ལེ། འོ་སྟེང་ནས་ཆོས་ཆོས་ཟེར་ནས་སོང་ལེ། ཡ་དེ་ནས། འོ་དེ་ཞག་ཅིག་ལ་ངས་ཟུག་ཤིག་ཟེར་རོགས་པ། ང་དང་དག་ས་ཡི་ར་ཇི་སྟན་ཁ་གྲངས་ནས་སི་ཊུ་ཌེནཊ་མང་པོ་ཞིག་དག་ས་ལེ་ཡ་ལེབ་ཚར་ཏེ་ཀྱག་ཚོ་ཞིག་ཟེར་འདུག་ལེ། ལག་རུག་གི་ཧོ་ཊེལ་ནང་གོ་འདུག་ས་ཀྱག་ལ་ལེ་མོ་སྐྱིད་པོ་དེ་ནས་ད་ལག་རུག་ཁོང་ང་ཆུན་ཟེར་ནས་ཤེས་མཁན་ཡིན་པ་ལེ། ད་དེ་ན་དེ་ཁ་གྲངས་བརྗོད་ད་ཅི་ཤེས། ལག་རུག་ཨ་བི་ལེ། ལག་རུག་གི་དེ་ནས་འོ་ཕེ་མི་ལི་ཚང་མ་རྒྱལ་ལ་ཆུ་ས་ཤེས་ས་ཆུན་ཟ་ནས་ལམ་འགྲོ་ན་སིལ་ཟ་ནས་དེ་ནས་ལེ་ནས་ལམ་འགྲོ་ནས་སོང་སྟེ་ལག་རུག་ག་དེ་ནས་མང་པོ་ཆ་ཤེས་ཟིན་ལེ། ཁོང་ནི་ཀུ་ཤུ་མ་བཞིན་སྤོང་ཅན་ཚ་ས་བི་ལེ་ཚ་ས་མ་ལ་དེ་མོ་བཏབ་ཅན་ལེ། སོང་པ་སང་དག་ས་སི་ཊུ་ཌེནཊ་མང་པོ་ཞིག་སླེབས་ཏེ་ཀྱག་ཟེར་རུག། དེ་ནས་དེ་མོ་ཞིག་ཡ་ལེ་ཁ་གྲངས་ཅིག་ཡ་ལག་རུག་གི་ཧོ་ཊེལ་ཅི་དོང་ཞིག་བཟོ་རང་སྟེ་དེ་ཀ་འདུག་སེ་ཀྱག་ལོ་ཨ་ལེ། སོང་པ་སང་མ་རྒྱལ་ལ་སོང་སེམས་པ་ཐད། ང་དང་ར་ལ་དྭགས་པའི་སློབ་ཕྲུག་ཀུན་གཞོན་ནུ་ཀུན་ན་ལེ། དེ་ན་ཙོགས་ས་དེ་ནས་ནད་པ་ཡིན་འགྲོ། དེ་ན་ཙོགས་ས་དེ་ནས་གནས་སྐོར་པ་ཡིན་འགྲོ། དེ་ཚང་མ་ལོག་སེ་ལ་དྭགས་ས་ལེབ་ཟེར་ཅེ་ན་སེམས་པ་ཐད་རག་ཅེས་ཞུ་ན་དག་ས་རྒྱ་གར་ཡུལ་ལ་མོ་ཚད་པར་སོག་པོ་ནོག་ལེ། གཅིག་ད་ཚད་པར་སོག་པོ་ནོག། གཉིས་པ་ད་ཡི་དག་ས་ལོག་ཌའུན་བེ་ཅེས་ཏེ་དེ་ནས་ཡང་ཅ་ལག་པང་ཅེས་ཏེ་ཅེ་ཉོ་ཅེས་འདུག་ཅེས་སང་ཚེ་དཀགས་པོ་ཆ་ཏིག་འདུག། དེ་ནས་ཁ་ཤས་ཁ་ཤས་ཀ་དྲང་པོ་མ་ཞུས་པས་དེ་ཞག་ད་དང་དེ་རིང་ཅི་ཤེས། དེ་ཞག་ཤེས་ན་ཌིས་ཀྲི་མི་ནེ་ཤན་མང་པོ་ཞིག་ཅོ་རུག་ཟེར་རུག་ཡ་ལེ། རེ་སིསཊ་ཌིས་ཀྲི་མི་ནེ་ཤན་སོང་ཨ་ལེ། ང་དང་མིག་ཚང་མ་ཙི་ལི་སོང་པ་ཨ་ལེ། ཙི་ལི་སོང་པ་སང་དེ་ནས་ཚིག་ཚང་མས་ཅིག་རྒྱ་མི་ཡིན་མཁན་ཙོགས་ཤིག་སོང་ཨ་ལེ། ང་དང་མིང་ཁོ་རང་ཀོ་རོ་ན་བྷ་རེས་བཏགས་སོང་ལོ་པ། ཡོན་ཏན་མེད་མཁན་ཁ་ཤས་ཀ་ལེ། ཡ་ཇོ། སོང་པ་སང་དེ་ནས་མང་པོ་ཞིག་འོ་བརྒྱལ་ལུས་ཏིག་འདུག། ཡིན་ནའང་ཚང་མ་ངས་ལྟོས་ཞུ་དེ་ཡ་དང་ཞིག་ཡང་ཨི་ཀ་ནས་སི་ཊུ་ཌེནཊ་ཅིག་མེ་སེ་ཇི་ཅིག་སླེབས་ཏེ་ནི་ཇུ་ཇུ་ཨི་ཟུག་ཞིག་སྨོན་ལམ་ཅིག་འདུག་ཅེས་ཞུ་ན་ཁོང་ངོ་དེ་ནས་ཨི་ཟུག་ག་མ་ཀན་མ་ལིག་མཉམ་པོ་འཛིང་མོ་སོང་ཟེར་མཁན་ཙོགས་ཤིག་སོང་ཨ་ལེ། མ་ཀན་མ་ལིག་མཉམ་པོ་འཛིང་མོ་སོང་ཟེར་མཁན་ཙོགས་ཤིག་མོལ་འདུག་པ། དེ་བས་ངེད་རང་ཚང་མ་ངས་ཞུ་བ་ཡིན་ཡ་ལེ། དག་ས་རྒྱ་གར་ར་འདུག་ཟ་ནས་ང་དེ་མི་ནང་དེ་ནས་ཡིན་ཅེས་ང་དང་པོ་ལི་ཊིག་ལི་རྒྱ་གར་ན་མཉམ་པོ་ཡིན་ནོག་སོང་ལེ། ཡིན་ན་ང་དེ་ཀལ་ཅར་ང་དེ་ཊེ་ཌི་ཤན་ང་དེ་ལེང་གུ་ཨེཇ་ང་དེ་ཨའི་ཌེན་ཊི་ཊི་རྒྱ་གར་ན་མ་ནི་ཙོགས་མེད་ཀྱག་ལེ། སོང་པ་སང་ཙ་པིག་འོ་བརྒྱལ་ལུས་ཀྱག་ཉེ་རང་ངོ་ནས་ཡ་ལེ། ཡིན་ནའང་ཙམ་ཐུ་ཉན་ན་ཇུ་ཇུ་བཟོད་པ་སྒོམ་མ་ཟད་དེ་བའང་ལྷག་པར་དུ་གཞོན་ནུ་ཀུན་བཟོད་པ་སྒོམ་དགོས་ཤེས་ཟེར་ནོག། དག་ས་འཛིང་མོ་དག་ས་ཅང་ཕན་ན་མ་ནོག་སོང་ཨ་ལེ། ཕ་ལན་ཅིག་ཕ་ལན་ཅིག་ཉོག་སྟན་ཅིག་གི་ཟུག་གི་ཟུག་ཟེར་ཏེ་ང་ད་འཛིང་མོ་དག་ས་ཕན་ན་མ་ནོག། ཙིག་བཟོད་པ་སྒོམ་དགོས་ས་ནོག། ཅེས་ཞུ་ན་དག་ས་ཡི་དུས་དཀགས་པའི་དུས་ཡི་ལོག་ཌའུན་ནི་དུས་དཀགས་པའི་ཀ་གལ་ཏེ་ཉེ་རང་ངོ་དེ་ནས་འཛིང་མོ་སོང་སྟེ་ཅིག་ཕིངས་བཏང་ན། དེ་ནི་ག་རེ་ཆེན་ཧ་ལེ། སོང་པ་སང་ལྟོས་ཐུགས་བསམ་སལ་ཡ། ཇུ་ཞུ་ཉེ་རང་ངོ་ནས་མ་ཀན་མ་ལིག་ཡིན་འགྲོ། དེ་ནི་ཧོས་ཊེལ་ལ་འདུག་ག་འགྲོ། ཡ་ཇུ་དེ་ནི་ག་ར་བཞུགས་ས་ཚང་མ་མཉམ་པོ་འབྲེལ་བ་ལྡེ་མོ་ཅོས་སེ་བོར་ར་ཟ་དེ། དེ་ནི་ཁོང་ལ་ལྡེ་མོ་ཅོས་སེ་ཧ་གོ་བཅུག་གི། ང་ཞའང་དེ་ནི་རྒྱ་མི་མན། ང་ཞ་དེ་ནི་འོ་ལ་དྭགས་པ་ཡིན་ནོག། ལ་དྭགས་ཟེར་མཁན་པོ་དེ་ནི་རྒྱ་གར་རི་པར་ཅིག་ཡིན་ནོག། པོ་ལི་ཊིག་ལི་ཡོང་ཅི་མ་ན། དེ་ནི་སོང་པ་སང་ང་ཞའང་རྒྱ་གར་རི་སྐད་ཤེས་སད། ང་ཞའང་དེ་ནི་ཅི་ཟེར་ཅང་ཁོ་རང་འོ་སུ་ཀུ་ལི་ཟེར་ན་ང་ཞའང་ཇ་ན་ག་ན་མ་ན་སི་ལ་ནོག། ང་ཞའང་དེ་ནི་ ཌེ་མོ་ཀ་རེ་སི་ཌེ་མོ་ཀ་རེ་ཊིག་ཨི་ཟུག་ཞིག་ཅི་ཅན་ད་ཡུ་ཊི་ཡུ་ནི་ཡན་ཊེ་རི་ཊོ་རི་ཞིག་ཨིན་ནོག་ཟེར་ལྡེ་མོ་ཅོས་སེ་ཧ་གོ་ཅུག་ག་ཟེར་ཏེ་ཡ། ཏེ་ནེ་འབྲེལ་བ་ལྡེ་མོ་བོར་ཟེར་དང་ལེ། སྤེ་ར་ཆུན་ཅིག་གི་འཛིང་མོ་དང་སྤེ་ཡ་ལེ་ཏེ་ནེ་དཀགས་པོ་ཆ་ནོག་པ། ཏེ་ནེ་མི་ཁ་ཤས་ཀྱི་འཛིང་མོ་དང་ཀ་ནེ་བཞག་སྟེ་ཏེ་ནེ་ཏེ་བོ་ཝཊ་སེབ་གུན་ནི་ནང་ཁུ་བ་སི་ཊུ་ཌེན་ཊ་ཁ་ཤས་འཛིང་མོ་དང་འདུག་ཟེར་ཏེ་དང་ཏེ་ནེ་ད་ཨེག་དམ་ཁོ་རང་མོ་བལ་ནང་ཁུ་ཝཊ་སེབ་དང་འདུག་པ་ལེ། ཏེ་ནེ་ཝཊ་སེབ་ཅིག་དང་ས་ན་ནག་ཤ་ཞིག་རྒྱབ་སྟངས་ན་བི་ཌིའོ་ཞིག་ཅོས་སྟངས་ཡ་ལེ། ཏེ་ནེ་དཀགས་པོ་ཞིག་བཞག་ནོག་པ་ལེ། ཏེ་ནེ་མི་གཞན་མ་གུན་ནི་མཐོང་ང་ནོག་ད་ལྟོས་སང་ཟེར་ནོག་ཨི་ཅིང་གི་གུན་ཨི་ཙི་ལི་གུན་ལྟོས་སང་ཟེར་ནོག་པ་ལེ། སོང་པ་སང་ཚང་མ་ངས་ཞུ་བ་ཨིན་ཇུ་ཇུ། འཛིང་མོ་མ་སལ། ཧེ། ག་ཏེ་ལ་དྭགས་སི་ཡོང་ཅེས་སི་བན་དོ་བས་ཅོ་ཨ་ཟ་ད་ན་ཏེ་ཚག་པ་ཚིག་ཤིང་ཨ་ཟ་བཟོད་པ་ཚིག་གོང་པོ་ས་ནོག་ཧེ། སྤྱོད་འཇུག་ནང་ཁོ་ཞི་བ་ལྷས་མོལ་ཏེ་པ་བཟོད་པ་ལྟ་བུའི་དཀའ་ཐུབ་མེད། ཞེ་སྡང་ལྟ་བུའི་སྡིག་པ་མེད། ཞེ་སྡང་ལྟ་བུའི་སྡིག་པ་མེད། བཟོད་པ་ལྟ་བུའི་དཀའ་ཐུབ་མེད། དེ་བས་བཟོད་ལ་ནན་ཏན་དུ། སྣ་ཚོགས་ཚུལ་གྱིས་བསྒོམ་པར་བྱ། མོལ་ཏེ་ཧ་ལེ། བཟོད་པ་ཙོགས་སེ་ཏེ་ནེ་ཅི་ཟེར་ཅིང་ཁོ་རང་ད་དགེ་བ་ཞུ་ན་ཡང་ཅི་མ་ན་དཀའ་ཐུབ་དཀའ་ཐུབ་ཞུ་ན་ད་གོ་དཀའ་ཐུབ་ཟེར་ན་ང་ཏང་ཅིག་དཀགས་པོ་ཉམ་པོ་ཅོ་ཅེས་སི་ལས་ཨིན་ནོག་པ། བཟོད་པ་སྒོམ་ཅེས་མ་དཀགས་པོ་ནོག་པ་ལེ། བཟོད་པ་ཙོགས་སེ་ཏེ་ནེ་ང་ཏང་དཀགས་པོ་ན་ཉམ་པོ་ཅོ་ཅེས་སི་དགེ་བ་ལས་ཤིག་མ་ནེ་མེད་ཀྱག་ཟེར་ནོག་ཡ་ལེ། ཕན་ཐོགས་མ་ཆེན་མོ་ནོག་ཏེ་བཟོད་པ་སྒོམ་ཅེས་སང་དཀགས་པོ་དཀགས་པོ་འདུག་པ་ལེ། ང་རང་ཧྲོ་མ་ཟ་ནེ་ད་དང་དེ་རིང་ཏེ་ཙམ་ཧྲོ་ཡང་མི་རག་ཡ་ལེ། ཨིན་ནའང་ཅིག་ཧྲོ་ཡོང་གི་མ་ཙོགས་ཤིག་ཏེ་ནེ་བཟོད་པ་སྒོམ་མི་སྒོམ་མི་བསམ་ན་ཅིག་ཨ་ལེ་བཟོད་པ་སྒོམ་ཅེས་སྒོམ་ཟེར་ཅེས་ཁ་ནེ་ཤ་ཤ་ལ་མོ་འདུག་ཏེ་ནང་སྒོམ་ཅེས་དཀགས་པོ་འདུག་པ། ཏེ་བས་བཟོད་པ་ཟེར་ག་ནོག་དཀའ་ཐུབ་ཟེར་རུག་པ་ལ་སྤྱོད་འཇུག་ནང་མོལ་ཏེ་ཡོང་ཅེས་ནི་ཡ། ཞེ་སྡང་ལྟ་བུའི་སྡིག་པ་མེད་ཟེར་ཏེ་ཏེ་ནེ་ཧྲོ་ཙོགས་སེ་སྡིག་པ་མེད་ཟེར་ནོག་ལེ། ཧྲོ་ཟེར་ཁན་བོ་ཏེ་ནེ་བསྐལ་པ་སྟོང་དུ་བསགས་པ་ཡི། སྦྱིན་དང་དེ་བཞིན་ཆོས་ལ་སོགས། ལེགས་སྤྱད་གང་ཡིན་དེ་ཀུན་གྱིས། ཁོང་ཁྲོ་གཅིག་གིས་འཇོམས་པར་བྱེད་ཟེར་ནོག་ལེ། ཧྲོ་གཅིག་ཡོང་ན་བསྐལ་པ་ཁོང་ཁྲོ་གཅིག་གིས་འཇོམས་པར་བྱེད། ང་ཏེ་ང་ཧྲོ་གཅིག་ཡོང་ན་སྐད་ཅིག་གཅིག་ཙོགས་ཤིག་མི་ནིཊ་གཅིག་གི་ཕི་ང་ཏང་སེ་ཀེན་གཅིག་ཙོགས་ཤིག་ཕི་ང་ཏང་ཧྲོ་ཡོང་ན་ཡ་ལེ། བསྐལ་པ་མང་པོ་ཞིག་སྐྱེ་བ་མང་པོ་ཞིག་ང་ཏང་བསགས་ཁན་ནི་མ་བསྔོ་བ་མ་བཏང་ཁན་ནི་དགེ་བ་སོང་བ་ལེ། མ་བསྔོ་ཁན་ནི་དགེ་བ། ཅི་ཟེར་ཅེན wholesome deeds which we have not dedicated towards all sentient beings. མ་བསྔོ་ཁན་ནི་དགེ་བ་ད་རུང་མང་པོ་ཀྱག་ང་ཏང་ན་མི་ན་བསྔོ་བ་བཏང་ཅེས་པོ་ཡིད་དུ་ཡོང་མ་ནོག་སོང་། ཏེ་ཚང་མ་ཏེ་ནེ་བསྐལ་པ་སྟོང་བསགས་ཁན་ནི་ང་ཏང་དགེ་བ་ཅི་བསགས་ཚུལ་ན་ཧྲོ་གཅིག་གི་ལས་ལེ། པོ་ར་མེད་ཁན་ཆ་ནོག་ཟེར་རུག་པ་ལེ། ཕུག་མ་ཙོགས་ཤིག་འདུག་པ་ཕུག་མ། ཕུག་མ་གོ་ཆུན་ཅིག་ཨིན་འགྲོ་ཆེན་མོ་ཞིག་ཨིན་འགྲོ་ཁོ་མེད་ཁན་ཅོ་ཅེས་སི་ཕི་མ་ཅི་སི་ཏི་ལི་ཅིག་པ་ནི་གོ་ས་མ་ནོག་པ་ལེ། ཏེ་ཟུག་ཟེར་རུག་ཡ་ལེ། སོང་པ་སང་ཧྲོ་ཙེ་ཀོན་ཊྲོལ་ཅོ་གོས་ཤེས་ཁག་ཅན་ཡོང་འདུག་ལེ། ང་ཏང་སྡིག་པ་མང་པོ་བསགས་ཏེ་འདུག་དགེ་བའང་མེད་ཁན་ཆ་ཏེ་འདུག་སོང་། དགེ་བ་མེད་ཁན་ཅིག་ཁན་དགེ་བ་གཅིག་པོ་མེད་ཁན་སོང་སྟེ་མ་ནོག་སྡིག་པ་མང་པོ་བསགས་ཏེ་འདུག་ཧ་ལེ། ཏེ་ནེ་ཨི་སྐྱེ་བའི་ནང་ནགས་མཐོང་སྟེ་ནོག་སྐྱེ་བ་སྟིང་མ་ང་ཏང་དམྱལ་བ་ཆ་ཅེས་སི་འཇིགས་རི་ཆེན་མོ་ཏེ་ནོག་སོང་ཧ་ལེ། སོང་པ་སང་ཇུ་ཇུ་ཚང་མ་དག་ས་རྒྱ་གར་འདུག་པའི་རིང་ལ་འཛིང་མོ་མ་སལ། ཧེ། མི་གུན་ཉམ་པོ་འཛིང་མོ་མ་སལ། ད་ཁོང་ང་ཏང་ཡུལ་པ་ཨིན་ཟེར་རང་འགྲིག་ཏེ་ནོག་རྒྱ་གར་པ་གུན་ནོག་སོང་ལེ། འོ་ཏེ་ནེ་འཛིང་མོ་མ་སལ། ཙ་པིག་ཙ་པིག་ཟེར་ན་ལྡེ་མོ་ཅོས་སེ་ཧ་གོ་ཅོང་ལེ། སོང་ཨ། ང་རང་ཙོགས་ཤིག་ཨིན་ན་ད་རྒྱ་གར་ར་ཅིག་པར་པར་ར་ཆ་ཟེར་ནི་ངས་དྲང་པོ་མ་ཞུས་པས་བཟོད་པ་སྒོམ་ཅེས་པར་པར་ར་དཀགས་པོ་ཆ་རག་སྟེ། པར་པར་ར་ཅི་དང་མོལ་རེ་ཆ་འགྲོ་བཟང་གོས་གོན་ཏེ་ཅི་དང་ཞིག་མོལ་རེ་ཆ་འགྲོ་ཧ་ལེ་ཏེ་ཉལ་འགྲོ་རུག་པ་ལེ། འོ་ཡ་ཏཱ་ལའི་བླ་མ་ཟེར་ར་ཙོགས་སང་ཅི་མ་ན། འོ་ཡ། ཅི་ཡོང་ཅི་མ་ན་ཉལ་འགྲོ་རུག་པ་ལེ། ཏེ་ནེ་ཏེ་ཟ་ནེ་ཅི་ཏེ་ཅི་ད་ཅིག་ངན་མ་ཙོགས་ཤིག་ན་ཧྲོ་ཧྲན་ཏེ་ཡོང་པ་ལེ། ཏེ་ནེ་ཧྲོ་མ་ཡང་ལྡེ་མོ་ཅོས་སེ་ཧ་གོ་ཆོད་པ་ཏེ་ནེ་བའི་ས་ཕ་ལ། ང་རྒྱལ་བ་ཡིད་བཞིན་ནོར་བུའི་སངས་རྒྱས་ཤཱཀྱ་ཐུབ་པའི་རྗེས་འཇུག་ཞིག་ཨིན་ནོག་སྟེ་ང་ཏཱ་ལའི་བླ་མ་མན་ཟེར་ཏེ། ཏེ་ནེ་ང་ལ་དྭགས་ནེ་ཨིན་ཧིན་དི་ཤུ་དི་ནང་གོ་སྤེ་ར་བཏང་སྤ་སོང་ལེ། ཏེ་ནེ་ཨི་ཟུག་ཨིན་ནོག་ཧ་ལེ། ང་ཞེ་བཟང་གོས་ཏེ་ཕི་གོ་ན་ནོག་ང་ལ་དྭགས་ནེ་ཨིན་ལ་དྭགས་ཟེར་བ་རྒྱ་གར་རི་པར་ཅིག་ཨིན་ནོག་ཉེ་རང་ངོ་ནེ་ཐུགས་རྒྱུས་མེད་འགྲོ། ལྡེ་མོ་ཅོས་སེ་ཧ་གོ་ཅེན་ཏེ་ནེ་རྒྱ་གར་པ་གོ་ནང་སྟེ་ནེ་ཧ་ལེ་སོ་རི་ཟེར་ཅེན། བསམ་པ་བཏང་ཤེས་པ་སང་བསམ་པ་བཏང་མ་ཤེས་ན་ང་ཏང་བསམ་པ་ཡོང་ཆོག་ཉན་ན་ནོག་པ་ལེ། ཡ། མགོ་མེ་ཁ་ཡར་ཤོག་ཡར་ཤོག་སྤིན་ཟེར་མི་རོ་ལེ། ཏེ་མོ་ན་འགྲིག་མ་ནོག་ཡ་ལེ། དཀོན་མཆོག་མི་ཞེ་ཡར་ཤོག་ཤེས་མ་རྒྱལ་ལ་མ་ནོག་ལེ། ང་ཏི་བཞག་སྟེ། ཁོའི་ཧྲོ་ཅོ་ཁན་བེ་ཀ་མགོ་མེ་ཁ་ང་ཏང་ཙིག་བཟོད་པ་སྒོམ་སྤིན་ན། ཉིས་ཀ་ཏེ་ནེ་ཌི་ཕིའུ་ཆ་ནོག་པ་ལེ། པྲོབ་ལེམ་བོ་མེད་ཁན་ཆ་ནོག་པ་ལེ། ཁོའི་མགོ་མེ་ཧྲོ་ཅོ་ཁན་བེ་ཉ་འགྲུ་ཁན་ཆུན་ཅིག་བེ་ཀ་ང་ཏང་ཏེ་ནེ་ཧྲོ་ཞིག་བཏང་སྤ་ལེ། སོ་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 སྡིག་པ་བསགས། ཁོ་ཁོ་རང་སྡིག་པ་བསགས། ཁོ་ཁོ་རང་སྡིག་པ་བསགས་བཅུག་ཉིས་ཀ་ཏེ་ནེ་ངའི་ལག་པ་ཐམས་ཅད་དམྱལ་བ་ཆ་ཆ་ནོག་ལེ། སོང་པ་སང་། མགོ་མེ་ཀ་བཟོད་པ་སྒོམ་དགོས་ཤེས་མ་ཁག་ཆེན་མོ་འདུག་ཡ་ལེ། ཏེ་ནེ་བཟོད་པ་ཟེར་ཁན་མ་དཀགས་པོ་འདུག་པ་ལེ། ང་རང་ཙོགས་ཤེས་ན་བཟོད་པ་ག་ཟུག་སྒོམ་མ་ཟེར་ན་ཡ་ལེ། མགོ་མེ་ཀ་ཇ་བབ་བཏང་མེད་ལེ། ཁའོ། ཡུ་ཚང་མའི་སང་པ་དང་ཤེས་མི་ཡུ་འདུག་པ་ལེ། ཁ་ཟེར་ཁན་པ་ལེ། སྟ་ག་སྟར་ག་ཟེར་པ་ཨིན་ཁ་ཟེར་ཁན་པོ། སྟ་ག་སྟར་ག་ཧ་ལེ། སྟར་ག་ཨི་སྟར་ག་བཙུམ་དགོས་ཤེས་མ་ཁག་ཆེན་མོ་འདུག་ལེ། ང་ཏང་མི་ཟེར་ཁན་པོའང་བ་ལ་མང་པོ་ཞིག་གི་སྤེ་ར་བཏང་ཁན་ནི་བཞག་སྟེ། ཁ་མ་བཟོད་ཁན་ནི་བཞག་སྟེ་ང་ཏང་བ་ལ་མང་པོ་ཁྱོང་འདུག་ལེ། དཀོན་མཆོག་དེ་རིང་ཚག་པ་ཉེ་རང་ངོ་ནེ་མུལ་དཀྲུག་ཙམ་བཏང་ཤེས། མང་པོ་བཏང་མ་ཤེས་ས་ཡོད་འགྲོ། འགྲམ་ལྕག་ཙམ་བཏང་ཤེས། མང་པོ་བཏང་མ་ཤེས་ས་ཡོད་འགྲོ་མ་ན། ཏེ་ན་ཙོགས་ལ་ཏེ་ནེ། ཅི་ཟེར་ཅེན་ཁོ་རང་འོ། མ་ཡོང་ཅེས་མ་ན་ཕི་ཟི་ཀ་ལི་ཡིན་ན་ལུས་ཀྱི་སྒོ་ནས་ཡིན་ན་དངོས་གནས་མི་གུན་ན་ཅིག་རྡོ་བཏང་ཅེས་འགྲམ་ལྕག་བཏང་ཅེས་མུལ་དཀྲུག་བཏང་ཅེས་ཙམ་ཅོས་མང་པོ་མ་ཅོ་ནོག་པ་ལེ། ཉུང་ཉུང་ཅོས་ཡོད་འགྲོ། ཁ་ནས་དེ་རིང་ཚག་པ་ཙམ་ཞིག་ཡིན་ན་དངོས་གནས་དེ་ནི་ངན་པ་མོལ་ཏེ་ཡོད་ཀྱག་མ་ན་ལེ། དེ་བོ་མ་སེམས་མ་མ་ཕོག་ཅེན་ལེ། ཁ་ནས་ཟེར་མཁན་པོ། འགྲམ་ལྕག་བཏང་མཁན་མུལ་དཀྲུག་བཏང་མཁན་དེ་ཚང་མ་བཏང་ཕོག་ཅེས་མ། ཁ་ནས་ཟེར་མཁན་པོ་ཡ་ལེ། ཅི་ཟེར་ན་དེ་ཕི་ཡ་ཁ་ནས་ཟེར་ཅེས་སི་ཁ་ནས་ཟེར་ཅེས་པོ་སེམས་པ་ཕོག་ཅེས་སི་ཕི་ཡ་མེད་ཁ་མེད་མི་ཞིག་མདུན་ལ་ཆ་དགོས་ས་མི་རུག་པ་ལེ། འགྲམ་ལྕག་ཅིག་བཏང་མུལ་དཀྲུག་ཅིག་བཏང་བསམ་ན་ཡ་ལེ། མི་མདུན་ལ་ཆ་དགོས་ས་ནོག་པ་ལེ། ཁོ་མདུན་ལ་སོང་སྟེ་དེ་ནི་ཁོ་མུལ་དཀྲུག་བཏང་དགོས་ས་ནོག་ཁོ་འགྲམ་ལྕག་བཏང་དགོས་ས་ནོག་པ་ལེ། ཁ་ནས་ཟེར་ཅེས་སི་ཕི་ཡ་ཅང་དགོས་ས་མི་རུག་པ་ལེ། མདང་དེ་རེ་ད་མ་ནི་མདུན་ལ་ཆ་དགོས་ས་མི་རུག་ཡི་མོ་བཱལ་བཀའ་དྲིན་ཅན་ནས་བཞག་སྟེ་ཝཊས་ཨེབ་བཞག་སྟེ་མ་ན་ལེ། དེ་ནི་ཁོ་རི་ཀོར་ཌིང་ཅིག་བཅོས་པ། སྤེ་ར་མིན་ན་མིན་འདྲ་བཏང་པ། ཨང་ཅོ་ན། སྐུ་སོང་ཟེར་ཅེས་སྤེ་ར་བཏང་པ། དམར་པོ་སེར་པོ་གོན་འདུག་སྐུ་རུག་ཟེར་ག་ནས་སྤེ་ར་བཏང་པ་ལེ། དེ་ནི་མི་མང་པོ་ཞིག་སེམས་པ་ཕོག་སྟེ་ནོག་པ་ལེ། ཡིན་ན་ཁྱེད་བཞག་སྟེ་ནོག་ལེ། སྟིང་ནས་འགྱོད་པ་ཡོང་ནོག་ལེ། སོ་རི་ཟེར་དགོས་ས་ནོག་ཧ་གོ། སྟིང་ནས་སོ་རི་ཟེར་ནོག་དེ་ནི། གོ་ཧ་ལེ། དེ་བཞིན་ཡ་གོ་མེ་ཀ་ང་ཏང་ཡི་ཏིག་ལམ་ཅེས་པོ་ང་རང་ཧྲོ་ཡོང་ཟེར་ནས་ད་སྤེ་ཆ་ནང་པོ་མང་པོ་བྲིས་ཡོང་འདུག་ཡ་ལེ། ཁོ་སྤྱོད་འཇུག་ཡིན་ན་ཁོ་ཞི་བ་ལྷས་སྤེ་ཆ་ན་མ་ལྡེ་མོ་མོལ་ཏེ་ཡོང་ཅན་ལེ། ང་ཏང་བཟོད་པ་སྒོམ་ཅེས་སི་ཡུལ་ཁོ་རང་ཙམ་ཁོ་20་ཐལ་ཅིག་ཡོང་ཅན་ལེ། སོང་ཨ། ད་རེ་རེ་བཞིན་མི་འདུག་ཚང་མ་ཡིད་གཏོང་དག་ས་ཨེག་དམ་ཡོང་མི་རག་ཡིན་ནའང་བཟོད་པ་སྒོམ་ཅེས་པོ་ཞི་བ་ང་ཏང་སྤེ་ཆ་ནང་ཁོ་ས་ན་མ་ཨི་ཟུག་ཊེག་ནིག་ལྡེ་མོ་རེ་ཡོང་འདུག་ལེ། སྤེ་བཞག་ན་ཡ་ཨི་ཟུག་ཟེར་རུག་ཨི་ཟུག་མོལ་འདུག་པ། དག་ས་སྤེ་བཞག་ན་མི་ཞིག་ཉེ་རང་ངོ་ན་བེར་གེག་བཏང་ད་ནི་སོང་ཡུ་བེར་ག་ཙོགས་ཤིག་ན་བེར་ག་བཏང་ན་ཧྲོ་སོ་ཅོ་ཟེར་རུག་པ་ལེ། སེམས་པ་གཏོང་མོལ་འདུག་ཡ་ལེ། ཧྲོ་མི་ཅོ་མི་དགོས་ཅི་ཟེར་ན་ཉེ་རང་ང་ཨི་ཟུ་མོ་ཡོང་ཅེས་པོ་ཨི་བེར་གེག་བཞག་སྟེ་ཡོང་ཟེར་ནོག་པ་ལེ། སོང་ཨ་ལེ། ཨི་བེར་གེག་བཞག་སྟེ་ཟུ་མོ་ཟེར་ནོག་ལེ། ཡ་ཇུ་ད་དེ་བོ་ཟེར་ན་ཀི་མ་ནོག་ཨི་བེར་ག་བོ་ཁྱེར་ཏེ་ནང་མི་བི་ཁུར་ཏེ་ནོག་མི་བི་ཁོ་རང་ཁུར་ཏེ་ལག་པའི་ནང་ཟུམས་ཏེ་ང་ལ་རྡུམས་ཏེ་ནོག་མ་ནི་བེར་ག་ཁོ་རང་ཁོ་རང་ན་མ་ལངས་སེ་ངའི་གོས་ཀ་ཕོག་ཏེ་མ་ནོག་པ་ལེ། ཡ་ཇུ་དེ་ཟུག་ཡིན་ན་དེ་ནི་དེ་མི་བོའང་སྐུལ་མཁན་བོ་སུ་ནོག་བེར་ག་སྐུལ་མཁན་བོ་མི་ཡིན་ནོག་སོང་བ་ལེ། སྤྱོད་འཇུག་གཟིགས་སང་དག་ས་ཡི་ཞུ་མཁན་བོ། དེ་ནི་བེར་ག་སྐུལ་མཁན་བོ་མི་ཡིན་འགྲོ་ཡ་ཅ་ལོ་ཁྲིག་གེ། ཡིན་ནའང་དེ་མི་སྐུལ་མཁན་བོ་སུ་ནོག་ད། ཁོ་ན་མི་ན་བེར་ག་བཏང་འདུག་མ་ནོག་ལེ། འོ་ན། ཁོ་24་གྷན་ཊ་མི་རེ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 ་བེར་ག་བཏང་འདུག་མཁན་ཅིག་ཡིན་ན་ཁོ་མ་ལེ། ཧ་ལེ། འོ་བེར་ག་བཏང་མཁན་ནི་མི་ཟེར་ཏེ་མ་ན། ཁོ་ཟེར་རེ་ཅང་ཁོ་ཅན་མི་ཁྱག་ལེ། ཁོ་ཧྲོ་ཡོང་མཁན་ནི་བཞག་སྟེ་བེར་ག་བཏང་ཟེར་ནོག་པ་ལེ། ཁོ་སྐུལ་མ་བཅུག་མཁན་བོ་སུ་འདུག་ཁོ་སྐུལ་མཁན་བོ་སུ་འདུག་ཟེར་ན་ཧྲོ་ཡིན་ནོག་ལེ། དེ་ན་ལོ་ཇིག་པོ་ཡུས་ཅོ་ན། བེར་ག་སྐུལ་མཁན་བོ་མི་ཡིན་ནོག་ཧྲོ་ཅོ་ན་བེར་གེག་ག་ཅོས། ཡ་བེར་གེག་ག་ཧྲོ་ཅོ་མེན། ཅི་ཟེར་ན་བེར་ག་བོ་ཁྱེར་ཏེ་ནང་ཨིན་ཨེ་ནི་མེཊ་ཡིན་ནོག་ལེ། བེམ་པོ་ནོག་བེམ་པོ། བེམ་པོ་ཟེར་ན་ཨིན་ཨེ་ནི་མེཊ་སེམས་མེད་མཁན་ནི་ཅ་ལག་ཅིག་ཡིན་ནོག་ལེ། སོང་ཨ། ཁོ་ཅང་བསམ་པ་མེད་ཀྱག་ངའི་དཔལ་དགའ་རིན་པོ་ཆེ་གོས་ཀ་ཨི་ཟུག་ཞིག་བེར་གེག་བཏང་བསམ་ཞིག་བསམ་པ་མེད་ཀྱག་ལེ། བེར་ག་ཧྲོ་ཤེས་སུ་མ་འགྲིག་ད་མི་ཡ་ཧྲོ་ཅོས་ཟེར་ནོག་མི་ཡ་ཧྲོ་ཅོ་ནང་མ་འགྲིག་ཅི་ཟེར་ན་བེར་ག་བོ་མིས་སྐུལ་ཏེ་ནོག་མི་བོ་སུས་སྐུལ་ཏེ་ནོག་ཟེར་ན་ཧྲོས་སྐུལ་ཏེ་ནོག་ལེ། ད་ཧྲོ་ཅོ་མི་ཡོད་ན་དེ་ནས་བེར་གའང་ཧྲོ་མ་ཅོ། མིའང་ཧྲོ་མ་ཅོ། དེ་ནས་ཧྲོའང་ཧྲོ་ཅོ་ཟེར་ཏེ་ནོག་ལེ། ད་ཧྲོའང་ཧྲོ་ཅོ་ན་དེ་ནས་བུང་བུའི་སྤེ་ར་ཙོགས་ཤིག་མ་སོང་ལེ། ཧྲོ་ཟེར་མཁན་བོ་སུས་མཐོང་ཤེས། ཧྲོ་ཟེར་མཁན་བོ་དེ་རིང་ཚག་པ་བ་ཧྲོ་ཟེར་མཁན་ཧྲོ་ག་ར་བཞུགས་ས་ནོག་ཟེར་ན་ཧྲོ་བཞུགས་ས་ཡོད་ནོག་ས་བུའི་ཐང་ཀ་དོན་ཅོག་ལམ་ས་རེ་ཡི་ཟུག་དེ་ན་སྐམ་པ་རེ་ཡི་ཟུག་ཁ་དྲག་ཅིག་ག་ཧ་ལེ་ནུབ་ར་རེ་ཡ་ཟངས་དཀར་རེ་འདུག་ག་ནོག་ཟེར་ཏེ་ནོག་ཅང་མ་ལེ། ཧྲོ་ཟེར་མཁན་བོ་ཁོ་ན་ཨའི་ཌེན་ཊི་ཊི་ཡོད་ཀྱག་ན་ཁོ་ལོ་ཀེ་ཤན་ཡོད་ཀྱག་ལེ། ན་ཁོ་ཨ་སྟི་ཏྭ་ཁོ་ཨ་ཅང་མེད་དེ་ནོག་ལེ། ནེ་ཅར་ཅང་མེད་དེ་ནོག་ལེ། ཧྲོ་ཧྲོ་ཅོ་ཟེར་ན་དེ་ནི་བུང་བུའི་སྤེ་ར་སོང་པ་ལེ། ངོས་མེད་ཅིག་ག་ཧྲོ་ཅོས་ཏེ་ནོག་པ་ལེ། སོང་ཨ་མིག་གིས་མི་མཐོང་ཅེས་ཅ་ལག་ཞིག་ག་ཟུམ་མི་ཉན་ཅེས་ཅ་ལག་ཞིག་ཧྲོ་ཅོས་ཏེ་ནོག་ལེ། ད་སྤྱོད་འཇུག་ན་ཞི་བ་ལྷས་དེ་མོལ་ཏེ་དེ་ཡང་། ད་དེ་ཟུག་ཡིན་ན་དེ་ནི་བདེན་པ་ཅོ་ན་ཧྲོ་སུ་ཅོ་དགོས་ས་ནོག་ཟེར་ན། མི་ཡང་མ་ཅོ། ཧྲོའང་མ་ཅོ། ཧྲོ་སོ་སོ་རང་ཡང་ཁ་ཅོས། ཅི་ཕི་ཞུ་ན་གལ་ཏེ་སོ་སོ་རང་སྔན་མ་ཙ་པིག་བརྩོན་འགྲུས་ཅོས་ཏེ་བཟོད་པ་སྒོམས་ཏེ་སྦྱིན་པ་བཏང་སྟེ་ཚུལ་ཁྲིམས་སྲུངས་ཏེ་རང་ཅག་མ་ན་ཅ་ཕར་ཕྱིན་དྲུག་ཉམས་ལེན་ཅོས་ཏེ་དགེ་བ་བསགས་ཏེ་ཧ་ལེ་བསོད་ནམས་ཀྱི་ཚོགས་བསགས་ཏེ་ཡེ་ཤེས་ཀྱི་ཚོགས་བསགས་ཏེ་དེ་ནི་གལ་ཏེ་ང་ཏང་སྔན་མ་ནི་འཁོར་བ་ནི་ཐར་སོང་སྟེ་ཡོད་པས་ན། ཨི་ཙོགས་སེ་ང་ཏང་ད་རུང་མི་ལུས་རིན་པོ་ཆེ་ཤ་ཁྲག་ཅན་ནི་མི་ལུས་རིན་པོ་ཆེ་ཞིག་ཁུར་ཏེ་མིའི་ལུས་ཤིག་ང་ཏང་མི་རྟག་པའི་མིའི་ལུས་ཤིག་ཁུར་ཏེ་ད་རུང་ང་ཏང་འཁོར་བའི་ནང་ཁུ་ལུས་སེ་མེད་ན། དེ་ཧྲོ་ཅོ་མཁན་མི་བོའང་ཧྲོ་ཅོ་སའི་ཡུལ་མེད་དེ་ནོག་པ་ལེ། ཡུལ་ཅིག་དགོས་པ་ལེ། སབ་ཇེཀ་ཅིག་དགོས་པ་ལེ། སབ་ཇེཀ་ཨོབ་ཇེཀ་ཅིག་དགོས་པ་ལེ། ཨོབ་ཇེཀ་སོང་། དཔེ་བཞག་ན་ཞིང་པ་བཏང་མཁན་ཅིག་ཡིན་ན་ཁོ་ཞིང་ཅིག་དགོས་པ་ལེ། ཞིང་མེད་ན་ཁོ་ཞིང་པ་ག་རེ་བཏང་། ཀི་ཁུ་རི་གོ་གི་བཏབ་ཅ་ན་མ་ནོག་པ་ལེ། ཆག་རི་ན་བཏབ་ཅ་ན་ཆག་རི་ན་ཞིང་སྐྱེ་ཤི་མ་ནོག་པ་ལེ། ཞིང་པ་བཏང་མཁན་བོའང་ཁོ་བཏབ་ས་ཞིང་ཅིག་དགོས་ས་ནོག་ལེ། ཧྲོ་ཅོ་མཁན་བོའང་ཧྲོ་ཅོ་སའི་ཞིང་ཅིག་དགོས་ས་ནོག་ལེ། ཨོབ་ཇེཀ་ཅིག་དགོས་ས་ནོག་ལེ། སོང་། དེ་ཨོབ་ཇེཀ་པོ་སུ་ནོག་ཟེར་ན་ང་ཏང་ནོག་ལེ། Why do we exist? ང་ཏང་ཅི་ཕི་ཨེག་ཛིསྚ་ཅོས་ཏེ་ནོག་ཟེར་ན་ང་ཏང་དེ་ནི་ཨིན་ན་ཙོགས་ལ་སྤེ་ར་རེ་རེ་རེ་ལན་བཏང་ཡིན་འདུག་སྟེ། བཟོད་པ་མ་སྒོམ་མ། བྱམས་སྙིང་རྗེ་མ་སྒོམ་མ་ཧྲོ་རྐྱང་ཀ་ཅོ་འདུག་སྟེ། ཧ་ལེ་སྐལ་པ་སྐལ་པ་ང་ཏང་དེ་ནི་ས་ཀ་ནི་སྡིག་པ་ཚང་མ་མེད་མཁན་ཅོ་འདུག་པ་སང་འཁོར་བའི་ནང་ཁོ་དཀྱིལ་འཁོར་འདུག་སེ་ནོག་ལེ། གལ་ཏེ་ང་ཏང་རང་ཡིན་ནོག། གལ་ཏེ་ང་ཏང་བ་དེ་ནི་འཁོར་བ་ནས་ཐར་ཏེ་མེད་པིན་ན་ང་ཏང་སེམས་ཚེགས་འདུལ་ཏེ་ཡོད་པིན་ན་ཁོས་ང་ཏང་ཧྲོ་ཅོ་དགོས་ཤེས་ཤིག་མེད་དེ་ནོག་པ། ཧྲོ་ཅོ་ས་མེད་དེ་ནོག་པ། སོང་། དེ་ཟུག་མོལ་ཏེ་ཡོང་འདུག་ལེ། ད་དེ་ལྟ་ཡིན་ནོག་ཡ། ད་ཡིན་ནའང་པྲེག་ཊི་ཀལ་ལི་བསམ་པ་བཏང་ན་ཡ་ལེ་དྲང་པོ་ཞུ་ན་ད་ཅིག་སྤེ་ཆ་ཁྲིག་གི་སྤེ་ཆ་མ་རྒྱལ་ལ་ནོག། དེ་བོ་ང་ཏང་མང་པོ་སྒོམ་དགོས་ཤེས་ནོག་ཡ་ལེ། སྒོམ་དགོས་ཤེས་ནོག། སྒོམ་ཟེར་མཁན་བོའང་ཅི་ནོག་ཟེར་ན། What is meditation? མེ་ཌི་ཊེ་ཤན་ཟེར་མཁན་བོའང་མེད་ཁ་མེད་དེ་ནི་མ་ནི་ཡིད་བཟོ་འདུག་སྟེ་དེ་ཞིག་གོ་མེ་ཌི་ཊེ་ཤན་ཟེར་མ་ནོག་ལེ། མེ་ཌི་ཊེ་ཤན་ཟེར་མཁན་བོའང་དག་ས་ཨིན་སི་ཊ་གྷ་རམ་མི་དེ་གོ་མ་གོ་མ་ངའང་ཨི་ཊི་ཅིང་གི་ཊིས་པིན་ཡ་ལེ། མེ་ཌི་ཊེ་ཤན་ཟེར་མཁན་བོའང་ང་ཏང་ getting used to ལེ། ཧ་གོ། སྒོམ་ཅེས་པོ་ getting used to དེ་བོ་མེ་ཌི་ཊེ་ཤན་ཟེར་ནོག་ལེ། བཟོད་པ་སྒོམ་ཅེས་པོ་ང་ཏང་ getting used to སྒོམ་ཅེས་པོ་མེ་ཌི་ཊེ་ཤན་ཟེར་ནོག་ལེ། བྱམས་སྙིང་རྗེ་སྒོམ་ཅེས་པོ་ང་ཏང་ getting used to དེ་བོ་མེ་ཌི་ཊེ་ཤན་ཟེར་ནོག་ལེ། ཨན་ཌར་སི་ཊེན་ཌིང་ཧ་གོ་ལེ། སེམས་ཅན་གུན་ན་ཀ་ཟུག་ག་སྐྱིད་པོ་དགོས་ས་སྡུག་པོ་དགོས་ས་མེད་དེ་ང་ཏང་ getting used to དེ་ཙོགས་སི་ཨའི་ཌི་ཡ་ང་ཏང་ཀླད་པའི་ནང་ཤོང་ཅེས་པོའང་དེ་ཀུ་ལེ་ཤོང་ང་ནོག་ལེ། ང་ལ་མ་ང་དེ་ཙམ་སོང་བ་མི་གུན་ན་ཅིག་ཧྲོ་ཅོ་ཟ་ནི་ངས་བསམ་པ་པིན་ཧ་ལེ། མི་གུན་ནི་བ་ཅི་དོ་ཧྲོ་ཨེག་དམ་ངས་བྱ་བ་བཏང་པིན། ད་དང་དེ་རེ་བསམ་པ་རག། ཁོ་སྡིག་པ་རིག་ཧ་ལེ། ཁོ་ཧྲོ་ཅི་པེ་ཡོངས་ཏེ་ནོག་ཟེར་ན་ཁོ་དགོས་ཤེས་ཤིག་ཡོད་དེ་ནོག། ཀ་བོ་མ་ཐོབ་པ་ནོག། ངས་བྱས་ཏེ་མ་ཐོབ་པ་ནོག། ཡང་ན་ཁོ་མི་དགོས་ཤེས་ཤིག་ཡོད་དེ་ནོག། ཀ་བོ་ངས་བྱས་ཏེ་ཁོ་ཐོབ་སྟེ་ནོག། སོང་པ་སང་སོང་ལེ། ཁོ་ཁོ་རང་ཡ་ལེ་རང་བཞིན་ནི་ཁོ་རང་ནམ་མི་ན་ཧྲོ་ཡོང་མཁན་ཅིག་མ་ནོག་པ་ལེ། རྒྱུ་མཚན་ཅིག་ཡོད་དེ་ནོག། So you have to understand that. ཁོའང་སྐྱིད་པོ་དགོས་ས་ནོག། སྡུག་པོ་དགོས་ས་མ་ནོག་ལེ། དེ་བྱས་ཏེ་ཁོ་ཧྲོ་ཡོང་ས་ནོག། དེ་བྱས་ཏེ་ཁོ་སྡུག་བསྔལ་ཡོང་ས་ནོག། You need to understand that. དེ་ཨན་ཌར་སི་ཊེན་ཌ་ཅོ་ཅེས་པེ་ལེ། མེད་ཁ་མེད་ཟུག་ཅོས་ཏེ་གན་ཊ་མང་པོ་དེ་ནི་ལྕང་མ་ཞིག་ཡོད་འདུག་སྟེ་ཨོམ་ཟེར་འདུག་གི་ཤེས་མེད་ཀྱག་ལེ། ཧ་གོ། དབུགས་བསྟེན་འདུག་གི་ཤེས་མེད་ཀྱག། དེ་ང་ཏང་སེམས་པ་བསྟེན་འདུག་གོ་མི་འདུག་གོ་ས་ནོག་ལེ། སྒོམ་པ་མ་ཡིན་གོམས་པ་ཡིན་ཟེར་མཁན་ཙོགས་སེ་མེ་ཌི་ཊེ་ཤན་ཟེར་མཁན་པོ་ཡ་ལེ། ངས་ལབ་མཁན་པོ་ད་ཁོ་མེ་ཌི་ཊེ་ཤན་ནི་ནང་ནས་ཞི་གནས་ཟེར་མཁན་པོ་ཡིན་ནོག་སྟེ། ཡིན་ནའང་མེ་ཌི་ཊེ་ཤན་ཟེར་མཁན་པོ་བྲོཌ་ལི་ང་ཏང་སྤེ་ར་བཏང་ན། Compassion, loving kindness, བཟོད་པ་སྒོམ་ཅེས། ཚུལ་ཁྲིམས་སྲུང་ཅེས། བསམ་གཏན་སྒོམ་ཅེས་ཧ་ལེ། དེ་ན་ཙོགས་ས་དེ་ནི་ང་ཏང་བརྩོན་འགྲུས་ཅོ་ཅེས་དེ་ཚང་མ་ང་ཏང་ཡ་རབས་པའི་ཡོན་ཏན། Good qualities. ཡ་རབས་པའི་ཡོན་ཏན་ཚང་མ་ང་ཏང་སེམས་མི་ནང་ཁོ་སྒོམ་ཅེས་པོ་ལ་ཟེར་ནོག་ལེ། དེ་ནི་མེ་ཌི་ཊེ་ཤན་སྒོམ་ཟེར་ནོག་ལེ། སོང་ཨ། དེ་བདེན་པའི་ཕན་འདུག་པ་ལེ། མེད་ཁ་མེད་ལྕང་མ་ཞིག་ཡོད་འདུག་སེ་དེ་བོ་ཅིག་པོ་མེ་ཌི་ཊེ་ཤན་ཟེར་མ་ནོག། མེད་ཁ་མེད་ལག་པ་ཟུག་ཅོས་སེ་འདུག་སེ་དེ་བོ་མེ་ཌི་ཊེ་ཤན་ཟེར་མ་ནོག་ལེ། གོམས་ཅེས་པོ་ཟེར་ནོག་པ། You need to get used to these ideas. ད་དག་ས་སྤྱོད་འཇུག་ཡིན་ན་ཁོ་མོལ་མཁན་ནི་ཞི་བ་ལྷས་དག་ས་ཡི་བཀའ་སློབ་ཚོགས་པོ་ནོག་པ། ངས་ཉུན་ཅོས་སེ་མོལ་ཏེ་ནོག་པ་ལ། ངས་ཉེ་རང་ངོ་ཞུས་ཏེ་ནོག་པ། བེར་ཀ་བཏང་མཁན་ནི་ཟུག་པོ་ཨེ་ན་ལོ་ཇི་བོ། ད་ཡིན་ནོག་པ་ལེ། ད་དག་ས་བསམ་པའི་གང་སེ་བོར་བཏང་ན་ཁོ་མ་ཕན་པ་ལེ། ད་དེ་བོ་བསམ་པ་བཏང་འདུག་གོ་ས་ནོག་པ་ལེ། ཁོ་རྒྱུ་མཚན་རང་མི་རག། ཞི་བ་ལྷས་མོལ་མཁན་པོ། རྒྱུ་མཚན་རང་མི་རག། དེ་བོ་ང་ཏང་མེ་ཌི་ཊེཊ་སྒོམ་མིན་བསམ་པ་བཏང་འདུག་གོ་ས་ནོག་པ་ལེ། ཐོ་རེ་ཞིག་མི་ངའི་འཛིང་མོ་བཏང་ན་བསམ་པ་བཏང་དགོས་ཤེས་ནོག་ལེ། ཁོ་ངའི་འཛིང་མོ་ཅི་བཏང་ས་ནོག། མ་ན། སེམས་པ་མ་དུལ་མཁན་ནི་བྱས་ཏེ་འཛིང་མོ་བཏང་ས་ནོག། སྐྱེ་བ་སྔན་མ་སྡིག་པ་མང་པོ་བསགས་མཁན་ནི་བྱས་ཏེ་སྡིག་པ་སྦྱངས་པ་སང་དགེ་བ་མ་སྦྱངས་པ་སང་དེ་ཕི་འཛིང་མོ་བཏང་ས་ནོག་པ་ལེ། ཁྱོད་ན་འཛིང་མོ་བཏང་ས་མ་ནོག་པ། ཁྱོད་ན་འཛིང་མོ་བཏང་ཅི་མ་ག་སྤོང་ནོག་དཀོན་མཆོག་ལེ། ཡོད་ཡོད་ཡོད་ཡ། དེ་ཟུག་མི་ངན་པ་རེ་ཁྱོད་ལ་ཧྲོ་ཡོང་འདུག་ག། ཁྱོད་ལ་ཚང་མ་འཛིང་མོ་བཏང་འདུག། འཛིང་མོ་བཏང་ཅེས་དང་ཧྲོ་ཡོང་ཅེས་པ་ཚང་མ་རྒྱུ་མཚན་ནི་དེ་ནོག་ལེ། ད་ང་རང་ཙོགས་ཤིག་ནས་པྲེག་ཊི་ཀལ་ལི་ཀ་ཟུག་བཟོད་པ་སྒོམ་མ་ཟེར་ན་ངའི་ཕར་སི་ཊི་སི་ཊེབ་པོ་ཅི་ཡིན་ཟེར་ན་བྱ་བ་མི་བཏང་ཅེས་ལེ། སོང་ཨ། ཨི་ཁེ་སྟར་ག་བ་ཚུ་མ་ལེ། བྱ་བ་མི་བཏང་ཅེས་ཧྲོ་ཡོང་ན་ཡ་ལེ། ཀོན་ཊྲོལ་ཅོ་ནོག་ལེ། སོང་ལེ། བོ་གར་ཙོགས་ཤིག་སོང་ངས་བོ་གར། བོ་གར་ཙོགས་ཤིག་ཡིན་ན། བོ་གར་རེ་ང་ཏང་དེ་ནས་སྒོ་བཅུག་བཏང་ན་བོ་གར་རེ་ཁ་ལེབ་པོ་བཅུག་བཏང་ན། དེ་ནས་ལྟོ་ཅི་མ་ནོག་པ་ལེ། བོ་གར་རེ་དེ་ནས་མདུན་ནས་བོ་གར་པེ་ཅི་ཞིག་ཙོགས་ཤིག་ཡོད་ན། སྒོ་པེས་ཏེ་ཡོད་ན། དེ་ནས་བོ་གར་རེ་ནང་ཁོ་ཡོད་ཀ་ནས་མེ་ཚག་པོ་ཕི་ལོ་ཕི་ལོ། མེ་ཚག་ཚག་ཚག་ཅོས་པ་སང་སྟན་གུན་མེ་ཡ་ཚིག་ཤིག་འཇིག་རི་ཡོད་དེ་ནོག་པ་ལེ། སོང་པ་སང་ང་ཏང་སེམས་ཡ་ལེ། གོ་མེ་ཀ་ང་ཏང་ཀོན་ཊྲོལ་ཅོ་ཅེས་པོ། ལུས་ངག་ཡིད་གསུམ་པོ་སེམས་ད་ཙི་ཀ་སྤོང་འདུག་ཡ་ལེ། དྲང་པོ་མ་ཞུས་པའི་ཧྲོ་ཙ་པིག་ཡོང་ནོག་སྟེ། ཡིན་ནའང་སྤེ་ར་རང་གཟུགས་པོ་གཉིས་ཀ་ཙི་ཀོན་ཊྲོལ་ཅོ་ཉན་ན་དེ་ནས་སེམས་རང་བཞིན་ནི་ཁོ་ཧྲོ་མེད་མཁན་ཆ་ནོག་ལེ། སོང་ཨ། ད་དེ་ཡང་བཟོད་པ་སྒོམ་ཅེས་སི་ཊེག་ནིག་མང་པོ་ཅན། ད་ཡིན་ནའང་ང་རང་པྲེག་ཊི་ཀལ་ལི་དེ་ཟུག་ཅོ་ལེ། ཨི་བོ་གར་རེ་ཁ་ལེབ་ཙོགས་པོ་ཡ་ལེ། ཨི་ཁ་ནང་གཟུགས་པོ་གཉིས་ཀ་ངས་ཀྲིག་ལམ་སེ་བོར་ལེ། བྱ་བ་བཏང་མེད། དེ་ནས་ཙིག་ཤི་ཡ་ལེ། མི་ནི་ཅི་ངི་ཤེ་ན་ཁོ་རང་རང་བཞིན་ནི་ཧྲོ་ཅོ་ས་མེད་པ་སང་ཁོ་རང་བཞིན་ནི་ཧྲོ་ཞུ་ཆ་རུག་པ་ལེ། ཁྱོད་ལ་ཧྲོ་ཅོ་འདོད་ན་མི་ཚང་མ་ཁོ་ཅི་དེ་ཅན་སྨྱོན་པ་ཟེར་ཅན་ནོག་པ་མ་ན། ངས་ཁོ་བྱ་བ་བཏང་སྤིན་ན་དེ་ནས་ཡང་ཅིག་ཆ་ན་མི་གུན་ནི་ཁོའང་སཔོར་ཊ་ཅོ་ཧྲི་ཅེས་ཟེར་ནོག། ང་རང་འགྲོགས་ཤེས་ནོག་སན་ཆ་ཧྲི་ཅེས་ཟེར་ནོག་པ་ལེ། མི་ཞིག་ཧྲོ་ཅོ་ན་ཁོ་བྱ་བ་མ་བཏང་ན། སྟིང་ནེ་བཙོག་པོ་སུ་གྱུར་ཁོ་གྱུར་པ་ལེ། མི་ཚང་མས་ཅི་ཟེར་ཅེ་ནོག། ཨ་མི་ཁྱོད་རང་ཁོ་འཛིང་མོ་བཏང་སོང་། ཁོས་ཅང་བྱ་བ་བཏང་མི་རག། ང་ཨ་མི་འགྲིག་ཚུར་ཁྱོད་རང་འགྲིག་མི་རུ་ཟེར་ཏེ་ཨ་མི་ཡ་ཧྲོ་ཡོང་མཁན་ཁོ་རི་གོས་ཀ་ཕོག་ཅ་ནོག་པ། ཡུ་ཡང་སངས་རྒྱས་ཤཱཀྱ་ཐུབ་པའི་ཨེ་ཟུག་ཞིག་རྣམ་ཐར་ཞིག་ཡོང་ཅན་ཡ་ལེ། སྔན་མ་དེ་ནས་སངས་རྒྱས་ཤཱཀྱ་ཐུབ་པ་ད་མ་ནི་ཕེ་མས་ད་ཡིན་ནོག་པ་ལེ། དགུང་ལོ་30་ཐལ་རྗེས་སྟེང་ནས་དེ་ནས་ལོ་དྲུག་དཀའ་བ་སྤྱད་དེ་ན་རྡོ་རྗེ་གདན་ལ་སངས་རྒྱས་ཏེ་ནོག་མ་ཕེ་མས་གྱུར་ཏེ་ནོག་པ་ལེ། ད་ར་ཆོ་རང་རྒྱལ་པོ་ཚང་མས་ཕོ་བྲང་བཞུགས་ཏེ་ནོག་ལེ། ཀ་དེ་ནས་རྒྱལ་པོ་མཇལ་ཅེས་སི་ཕི་ཡ་མི་གུན་ལྡ་ལྡ་མ་ནི་ལན་བཏང་སེ་ཧྲིང་དགོས་ས་ཀྱག་ཧ་ལེ། མ་ནི་རྒྱལ་པོ་མཐོང་བ་མ་ནོག། རྒྱལ་པོ་ཟེར་མཁན་པོ་མི་མང་སུ་ཁྲོ་བ་འགྲུལ་ལ་མ་ནོག་ལེ། ཁོ་རྒྱལ་པོ་ཟེར་མཁན་པོ་ལྷ་ཞིག་གི་སྐུ་ཚབ་ཙོགས་ཤིག་ནོག་པ་ལེ། སོང་ཨེམ་བེ་སེ་ཌར་ཙོགས་ཤིག་ནོག་པ་ལ་ཡོད་ལེ། ཨེམ་བེ་སེ་ཌར་ཙོགས་ཤིག་ནོག་པ་ལེ། མི་གུན་ན་དབང་བསྐུར་ཅེས་ཟེར་བའི་རྒྱལ་པོ་ཟེར་མཁན་པོ་དེ་ཟུག་ཤིག་བྱུང་སེ་ནོག་དེ་འདུག་པ། ཡ་ཇུ། དེ་ནི་དེ་ཟུག་རྒྱལ་པོ་དྲག་པོ་གུན་ནི་སངས་རྒྱས་ཤཱཀྱ་ཐུབ་པ་ཞུས་ཏེ་དེ་ནི་ཁོང་རང་གུན་ནི་ཕོ་བྲང་ཞུས་ཏེ་དོན་ཐང་ཕུལ་ཏེ་ཕྱག་ཕུལ་ཏེ་ཞབས་བཀྲུས་ཏེ་མི་འདྲ་བཅོས་ཏེ་ནོག་པ་ལེ། དེ་ནི་མི་ཞིག་སྲོང་སྐྱག་ལོ་ཡ་ལེ་ཞག་ཞིག་སྲོང་སྐྱག་ལོ་ཞག་ཞིག་སངས་རྒྱས་ཞབས་དྲུང་ལ་ཕེབས་ས་སྐྱག་ལོ། དེ་ནས་ཁོས་སངས་རྒྱས་སུ་ཞུས་སྐྱག་ལོ། མ་ནི་མ་ནི་ཕ་ལན་ཅིག་ག་ལིག་བཏང་སྐྱག་ལོ་ལེ། སོང་ཁྱེད་རང་ཅན་ཕ་ལན་ཅིག་ཉོག་སྟངས་ཅིག་མི་དགོས་ན་མགོ་སྐོར་དུ་ཕ་ལན་ཅིག་ཉོག་སྟངས་ཅིག་མང་པོ་ཟེར་སྐྱག་ལོ། དེ་ནས་སྟོན་པ་ཤཱཀྱ་ཐུབ་པ་ཅང་མ་མོ་ལ་བཞུགས་ཏེ་བཟོ་བཞུགས་སྐྱག་ལོ་ཡ་ལེ། ཡ་ཇུ། དེ་ནས་མི་ངལ་སྐྱག་ལོ་ད། གན་ཊ་ཕེ་ཅིག་གན་ཊ་གཅིག་ཙོགས་ཤིག་ཁོ་ཀུ་ཅོ་བཏང་སེ་ཡོད་འགྲོ་བ་ལེ། སྟིང་ནས་ཁོ་ངལ་སྐྱག་ལོ། ང་ལ་ཅི་ནང་། དེ་ནས་ཁོས་ངལ་སྐྱག་ལོ། དེ་ནས་ཁོས་སངས་རྒྱས་སུ་དྲིས་སྐྱག་ལོ། བ་ཅི་ནོག་དེ་རིང་ཚག་པ་མི་གུན་ན་འཛིང་མོ་བཏང་སེ་ཚང་མས་ཇ་བབ་བཏང་འདུག་ཁྱོད་རང་ང་ཇ་བབ་མི་བཏང་ཅེས་ཅི་ཡིན། ཁྱོད་རང་ཅི་ཕིའ་ཧྲོ་ཡོང་མེད་ལ་ཟེར་པ་སང་དེ་ནས་སྟོན་པ་སྐུ་དྲིན་ཅན་ཤཱཀྱ་ཐུབ་པས་དེ་མོལ་སྐྱག་ལོ་ལེ། གལ་ཏེ་ཁྱོད་རང་མི་ཞིག་གིཕ་ཅིག་ཉོས་ན། གིཕ་སོང་ལེ། འོ་གིཕ་ཅིག་ཉོས་ན་སྐྱེས་ཤིག་བཏང་ན་དེ་བས་མི་བས་དེ་ནས་སྐྱེས་པོ་ནན་ན་མེད་ན། ཁོ་ཨེག་སེབ་ཅོ་མེད་ན་ང་དགོས་ས་མེད་ཟེར་ན་གིཕ་པོ་སུའི་ནོག་མོལ་སྐྱག་ལོ་ལེ། འོ་གིཕ་པོ་ང་རང་ཉོས། ངས་བཏང་མཁན་ང་ཡིན་ནོག་གིཕ་པོ་ང་རང་རང་ཡིན་ནོག་ལོག་སེ་གལ་ཏེ་ཁོས་མ་ནན་ན་ངའི་རྒྱུ་ར་ནོག་ཟེར་སྐྱག་ལོ། དེ་ན་ཙོགས་ལ་དེ་ནས་ཁྱོད་རང་ང་བཏང་མཁན་ནི་ཧྲོ། གལ་ཏེ་ངས་ལུས་ངག་ཡིད་གསུམ་མི་སྒོ་ནས་མ་ནན་ན། ཧྲོ་སུའི་རྒྱུ་རེད་ལེ་ཟེར་སྐྱག་ལོ་ཨ་ལེ། ཧྲོ་དེ་ནི་ཁོ་རི་གོ་ག་ལེ་སྡིག་པ་ཡོང་ཅི་མ་ན། གསུངས་པ་དེ་ཟུག་ཤིག་དེ་འདུག་ལེ། མང་པོ་ཞིག་བྲིས་རུག་པ་ཡ། ཧྲོ་ཡོང་རག་བཟོད་པ་ཀ་བཟོ་སྒོམ་ཟེར་མཁན་པོ་ད་ཁོ་བཟོད་པ་སྒོམ་ཅེས་ལ་མ་ནོང་ཅི་མ་ལེ། མ་ཀ་སྤོང་ཅེས་ཧྲོ་བཟོད་པ་ལྟ་བུའི་དཀའ་ཐུབ་མེད་ཟེར་མཁན་པོ་སྤྱོད་འཇུག་གི་དེ་ཚིག་པོ་མ་དོན་དག་ཆེན་མོ་འདུག་པ་ལེ། བཟོད་པ་སྒོམ་ཅེས་སོགས་སུ་དེ་ནི་དཀའ་ཐུབ། དཀའ་ཐུབ་ཟེར་ན་དཀའ་ཟེར་ན་དཀགས་པོ། ཐུབ་ཟེར་ན་ཐུབ་ཅེས་ལེ། དཀགས་པོ་ཅིག་ཉམ་པོ་ཐུབ་ཅེས་ཟེར་ད་ཅི་དེ་ཅན་ཧར་ཤིབ་ཡོང་ཅི་མ་ན་དགེ་བ་དེ་ཙོགས་ཤིག་མ་དཀགས་པོ་ནོག་པ་ལེ། ཡིན་ན་པྲེག་ཊིས་ཉམ་པོ་ཉན་ན་ནོག་ཞུས་ཏེ་ཡ་ལེ། པྲེག་ཊིས་ཉམ་པོ་ཉན་ན་ནོག་གོ་མེ་ཀ་ང་དང་བྱ་བ་མི་བཏང་ཅེས་མ་ཁག་ཆེན་མོ་ནོག་ལེ། We have to look at the bigger picture. སོང་། བི་གར་པིག་ཅར་པོ་བསམ་པ་བཏང་དགོས་ས་ནི། ངའང་ཆུན་ཟ་ནས་ལྡི་ལི་བི་ལི་ཆ་ཟ་ནས་དེ་བ་ཆ་ཟ་ནས་ཧྲོན་ཅན་སོང་པ་སང་། དྲང་པོ་མ་ཞིག་པའི་འཛིང་མོ་བཏང་ཤེས་ཏེ་རྒྱ་གར་པོ་མཉམ་པོ། རྒྱ་གར་པོ་ཕ་ལན་ཅིག་ཅིང་གི་ཕ་ལན་ཅིག་ཟེར་པ་སང་ཏཱ་ལའི་བླ་མ་ཕ་ལན་ཅིག་ཧྲོང་ཟེར་འཛིང་མོ་བཏང་ཤེས་ཟེར་དོན་ལེ། མུལ་ཏུ་བུལ་ཏུ་བཏང་མི་ཤེས་ཟེར་ན་ད་ཀ་མོ་ཀ་བཏང་ཤེས་ཧྲོ་ཆོ་ཤེས་ལེ་དྲང་པོ་ཞུས་ཏེ་ནི། ཅང་ཕ་ན་མི་རུག་པ་ལེ། དེ་ནི་མི་ཚང་མ་རུབ་འདུག་ལེ། ད་རུང་འདྲ་དཀོན་མཆོག་ཧ་ལས་སྟིང་ནས་ཧྲོ་ཙེག་ཞུས་ཏེ་མི་མང་པོ་ཆ་མཐོང་པ་སང་ཡང་ཙེག་བའི་སབ་ན་མ་མཱཕ་ཀ་རོ་ཟེར་ཏེ་ཧ་ལས་དགོངས་པ་ཞུས་ཏེ་དེ་མ་ནི་ཁོ་རང་ཧ་ལས་མོག་མོག་ཚོགས་ལ་སྟབས་སེ་ཡོད་འགྲོ། སོང་པ། We have to look at the bigger picture. མ་ན་མི་ཞིག་ཧྲོ་ཆོས་ཏེ་ཁོ་ཅི་ཕན་ལེ། ད་རུང་ང་ཏང་ཧྲོ་མང་པོ་ཞིག་སུ་བ་ཅོ་རུག་ཟེར་ན་ཡ་ལེ། ཧྲོ་མང་པོ་ཞིག་གཞོན་ནུ་གུན་ནི་དམིགས་བསལ་ཅོས་ཏེ་ཡོད་མ་ནོག་ཡང་ལིབ་སྟིག་ཇུ་ངེ་ཟུག་ནོག་ལེ། ལིབ་བམ་མི་ནོག་ལེ། བམ་ཧ་གོ་བམ་མ་ནོག་ལེ། བམ་ཡང་ལིབ་སྟིག་མ་ནོག་ཡང་དེ་རེ་ངེ་ཟེར་ཏེ་དེ་རེ་ཡང་ཀ་ལར་མེ་ཀྱང་ཡང་མདང་ཞིག་ཕྲུ་གུ་ཞིག་ཟེར་འདུག་པ། ཁ་ལིབ་སྟིག་སྐུ་རུག་ལོ། ལིབ་སྟིག་ཅེ་ཀི་རུ་ཀ་སྐུ་སོ་ཡ་ཡ་ཇུ་ཨི་ཟུག་སྤ་ལེ། ད་ཤིང་སར་ཅེ་ཆར་ཡང་དཀོན་མཆོག་ཡ་ལེ་དར་རྗེས་སོང་ཡང་ཉན་ཇུ་ཅི་ནང་། ངན་མ་ཧྲོ་ཅོད་པིན་སོང་ལེ། ངན་མ་ཧྲོ་མང་པོ་ཅོད་པིན། ཧྲོ་ཅོད་སེ་ཅང་ཕན་མི་རུག་ལེ། དཀོན་མཆོག་ཧྲོ་ཅོད་སེ་ཅང་ཕན་མི་རུག་སོང་པ་སང་སྟིང་ནས་སོ་སོ་རང་ཅིག་ཕོག་ཅེས་ཤིག་མ་ནེ་ཧ་ལེ་ཕོག་ཏེ་མི་ཤེས་ཏེ་ཡིན་ན་མི་མང་པོ་རུབ་སྟངས་ན་ང་ཏང་ས་བཏང་ན་ཚར་ཏེ་ནོག་པ་ལེ། We have to look at the bigger picture. མ་ན་མི་ཞིག་ཧྲོ་ཅོས་སེ་ཅི་ཕན་ལེ། ཨོ་ཨི་ཏེ་བོ་ཟེར་ཅོད་པ། དང་དེ་རེ་མི་མང་པོ་ཞིག་ཧྲོ་སུ་བ་ཅོ་རུག་ཟེར་ན་ཡ་ལེ། ཧྲོ་ཏེ་གུན་ན་ཅོ་རུག་ལེ། ཀ་མི་གུན་ཉམ་ཆུང་ཡོད། ང་ཏི་ཕ་མ་ཙོགས། ང་ཏི་དེ་ནི་གཉེན་གྲོགས་པོ་ཙོགས། ང་ཏི་མཛའ་བོ་མཛའ་མོ་རྒྱ་ལང་ཅི་མ་ན་ཏེ་གུན་ན་ཧྲོ་ཅོ་རུག་པ་ལེ། ཉམ་ཆུང་ང་ཧྲོ་ཅོས་ཏེ་ད་ཁོ་ཅི་དྲག་པོ་ཡིན་ན་བསམ་མ་ར་ངན་དྲག་པོ་མ་ནོག་བསམ་མ་ར་ལེ། ད་བདེན་པའི་ཁོ་རང་ང་ཏང་ཨི་ཙམ་ཇ་བབ་བཏང་ངིན་ཡོད་ན། བདེན་པའི་ཁོ་རང་ང་ཏང་ཅོ་ད་གོ་ཤེས་མ་ནོག་སྟེ་དེ་ཙམ་ཇ་བབ་བཏང་ངིན་ཡོད་ན་ཧྲོ་ཅོ་ངིན་ཡོད་ན་ཡ་ཡོད་ས་མཚམས་མ་སོང་བོ་ར་རི་ཀ། དེ་ཨ་ཏང་བ་དེ་གུན་ཡང་ཨ་ལེ། ཁོང་ངོ་ན་ཧྲོ་ཅོ་སང་། ཁོང་ངོ་ན་ཇ་བབ་བཏང་ལེ་དེ་བོ་བཏང་ངིན་ན་མ་ནོག་མ་ན། ཀ་བའི་ང་ཏང་དེ་ནི་ཆོས་ལབ་ནོ་ད། ཀ་བའི་ང་ཏང་སྤྱི་ཚོགས་ལབ་ནོ་ད། སོང་ལེ། ཀ་བའི་དོན་དག་མེད་ཀ་ནི་མི་བེ་ཀུ་སུར། ང་ཏང་བེ་ཟུ་པན་ཇ་ན་ཝར་གུན་ན་ནོ་ད། ཤ་བཙོང་མཁན་གུན་ནང་ཅི་མ་ན་དེ་ན་ཙོགས་ལ་འོ་ཆང་བཙོང་མཁན་གུན་ཤ་བཙོང་མཁན་གུན། སྟན་ཤིག་གི་མི་ཏུ་བག་བཏང་མཁན་གུན། ཧ་ལེ་དྲག་པོ་ཡོད་ན་དེ་གུན་ན་ཇ་བབ་བཏང་། དེ་གུན་ན་ཇ་བབ་བཏང་ཉན་ན་མ་ནོག་ལེ། ཕ་མ་ཡར་ཧྲོག་ལེ། ཨ་བ་ལེ་ཨ་མ་ལེ་ཡར་ཧྲོག་ཆ་ནོག་ཧ་ལ། ཨ་བ་ལེ་ཨ་མ་ལེ་ན་ཨ་ཞང་ཨ་ནེ་གུན་ན་ཡར་ཧྲོག་ཉན་ན་ནོག་ལེ། ཅི་ཟེར་ན་ཉམ་ཆུང་སོང་པ་སང་ཉེ་རང་གུན་ནི་ཧྲོ་ཙ་པིག་ཁུར་པ་སང་ཡར་ཧྲོག་ཉན་ཏེ་ནོག་དེ་ག་ལ་ཅོས་ཏེ་ནོག་ལེ། མ་སྡིག་པ་ཆེན་མོ་ཆེན་ཏེ། ཕ་མ་ཡ་ལེ་དཀོན་མཆོག་ང་ཏང་སྤེ་ཆ་ན་མོལ་ཏེ་འདུག་ལེ། ཕ་མའི་བཀའ་དྲིན་པོ་ང་ཏང་ཨིས་སྐྱེ་བའི་ནང་ཁོ་ཙམ་ཞིག་ང་ཏང་ཨི་ཟུག་ཕ་མ་ཞབས་ཏོག་ཞུ་ནང་བཀའ་དྲིན་དྲིན་ལན་འཁོར་ཅེས་མ་དཀགས་པོ་ཟེར་རུག་ལེ། ཕ་མའི་དྲིན་ལན་འཁོར་ཅེས། ཡ་ཇུ་དྲིན་ལན་འཁོར་མ་ཉན་ནང་ཡ་ཀམ་སེ་ཀམ་ཧྲོ་ཏ་མ་ཅོ་ཤིག་ཟེར་ཏེ་ཡ། དྲང་པོ་ཞུས་ཏེ་ནི། ཕ་མ་མ་བཀའ་དྲིན་ཆེན་མོ་ནོག་ཕ་མའི་བཞག་སྟེ་དེ་ནི་ང་ཏང་གཟུགས་པོ་ཨི་ཙམ་བེ་ཏང་ཞིག་སོང་སྟེ་ནོག་ལེ། མ་ན་སྤེ་ཆ་ན་བྲིས་སེ་འདུག་པ། ཕ་མའི་བཞག་སྟེ། ཨ་མའི་བཞག་སྟེ་ང་ཏང་དེ་ནི་ཨ་མའི་ཁོག་པའི་ནང་ཁོ་ལ་ཟླ་བརྒྱད་དགུ་ང་ཏང་བོར་ཏེ་ནོག་སོང་ལེ། ཏེ་ནེ་ཨ་མ་ཁོ་རང་ངི་ཏེ་ནེ་འོ་མ་བཏང་སྟེ་ནོག། ཨ་མ་ཁོ་རང་ངི་གཟུགས་པོའི་བཅུད་པུ་ར་ཨ་མའི་ཟ་ཀ་ནེ་ཁར་ཇི་བོ་ཏེ་ནེ་ང་ཏང་ཁོག་པའི་ནང་ཁོ་ཡོད་ཟ་ནེ་ལྟེ་བའི་བརྒྱུད་དེ་ཨུམ་བི་ལི་ཀལ་ཀོརྜ་ལྟེ་བའི་བརྒྱུད་དེ་ཨ་མའི་ཟ་ཀ་ནེ་ཁར་ཇི་ཞིམ་པོ་ཚང་མ་ང་ཏང་འཐེན་ཏེ་ནོག། ཏེ་བོའི་ཞག་སྟེ་ང་ཏང་གཟུགས་པོ་ཆེན་མོ་སོང་སྟེ་ནོག། གྲོད་པའི་ནང་ཁོ་ལེ་ཨི་ཙམ་ཞིག་སོང་སྟེ་ནོག་པ། ཏེ་ནེ་སྐྱེས་སེ་སྟིང་ནེ་ད་རུང་ང་ཏང་ཨ་མའི་ཏེ་ནེ་ནུ་མ་ཨ་མའི་ཏེ་ཀ་ཏེ་ནེ་འོ་མ་འཐུང་སེ་འཐུང་སེ་ང་ཏང་ཏེ་ནེ་གཟུགས་པོ་ཨི་ཙམ་སོང་སྟེ་ནོག་ལེ། ཨི་ཙམ་ཞིག་ཆ་འགྲོ་ཧ་ལེ་མ་ན། ཏེ་ནེ་ད་རུང་ཕ་མ་ཁོ་རང་ཏེ་ནེ་ཧ་ཡ་ཇུ་ཟ་མ་ཕོད་ཀ་ནེ་ཁར་ཇི་ཧ་ལེ་ཉོ་མ་ཕོད་ཀ་ནེ་གོས་ལག་ཏེ་ཚང་མ་ཏེ་ནེ་ང་ཏང་ནན་ཏེ་ནོག་པ་ལེ། ཁོ་རང་ངོ་ནེ་ཧ་ཏི་རེ་ཆ་ཟ་ནེ་ང་ད་རུང་ཡིད་དུ་རོགས་པ་ཆུན་ཟ་ནེ་ཧ་ལེ། ཨ་བ་ལེ་ཇིང་པེ་ཀ་འདུག་སྟེ་ཨ་བ་མི་འབྱུང་། ཨ་བ་ལེ་ཇིང་པེ་ཀ་འདུག་སྟེ་ཨ་མ་ལེ་ཨ་བ་ལེ་ང་ཏེ་ནེ་ཉིན་ནོ་མོལ་ཟླ་བ་ལེ་ང་ཞ་ལྡི་ལི་རེ་ཡ་པ་ད་མང་པོ་ད་ལེབ་བ་མ་ནོག་ཧ་ལེ། ལོ་གཉིས་པར་གསུམ་པ་རེ་ན་ཚེར་པོ་རེ་ལྡི་ལི་ལེབ་བ་ཅི་ཤེས་ཏེ་མ་ནེ་ལེ་གུན་ན་ཆ་ཟ་ནེ་ཏེ་ནེ་ང་ཨ་བ་ལེ་ཇིང་པེ་ཀ་འདུག་སྟེ་ཨ་བ་ལེ་ནམ་ཤོག་ཉིས་ཀ་ཐན་ཟུམ་སེ་འདུག་ཆེན་ལེ་སོང་ཨ་མོ་ཊར་སའི་ཀལ་ཙོགས་ལ་ཨ་ཏི་ནེ་ཅ་ལག་ལྡེ་མོ་ཞིག་ཁི་ལོ་ན་ལྡེ་མོ་ཞིག་ཐོན་ན་ཨ་བ་ལེ་ནམ་ཤོག་བུ་ཟོ་ཐེན་ཆེན་ལེ། ཏེ་ནེ་ཧང་འགྲོ་ཟ་བ་ཏི་ཏེ་ཁྱེར་ཆེན་ལེ། ཏེ་ཁི་ལོ་ན་ང་ཉོས་ཟེར་ཆེན་ལེ། ཆུང་ཟ་ན་ང་མ་སྐད་གྲགས་ཆེན་མོ་ཡོད་པ་ང་བུ་རི་གང་ན་ཁི་ལོ་ན་ཡོད་པ་ལེ། བུ་རི་གང་ལེ། ཕྲུ་གུ་སུ་ཅིག་ཡང་མེད་པ་ངའི་མཛའ་བོ་རྙིང་པ་སུ་ཅིག་ཡང་མེད་པ་ང་ཡོད་པ་བུ་རི་གང་། ཏེ་བུ་རི་གང་ཁི་ལོ་ན་ཀ་ཟུག་ཉོས་ཏེ་ནོག། ཨ་བ་ལེ་ཕྱུག་པོ་ཟས་མ་ནོག། ཨ་མ་ལེ་ཕྱུག་པོ་ཟས་མ་ནོག་ལེ། ང་སྐྱེ་ཅེས་སང་ཆུན་ཟ་ནེ་ཏང་ར་ཞིག་ན་སྐྱེས་ཏེ་ནོག་པ་ལེ། ཅང་ཕྱུག་པོ་མན་པིན། ཨིན་ནའང་བུ་རི་གང་ཁི་ལོ་ན་ཀ་ཟུག་ཉོས་ཏེ་ནོག། ཁོང་ངོ་ནེ་ཅི་ས་ཀ་ནེ་སྡིག་པ་རིག་ཧ་ལེ། ཨ་མ་ལེ་མུ་ལ་ཟིམ་ཞིག་ཨིན་ནོག། ད་དག་ས་རི་ཊ་ཡར་སོང་སྟེ་ནོག། ཨ་བ་ལེ་ཁོ་རང་མང་རྒྱུ་བཏང་སེ་ཅི་ཁོ་རང་པེ་ནེ་ས་ཀན་བོ། ངའི་ནམ་ཅོག་བསྟན་ཏེ་ཁྱེར་ཟ་ནེ་ཨ་ཀ་ནེ་ཏེ་ནེ་ཧ་ཏི་ཞིག་གི་ནང་ཁུག་ག་པ་ཏུན་ལྡེ་མོ་ཞིག་མཐོང་བ་འགྲོ། ཀོཊ་ལྡེ་མོ་ཞིག་མཐོང་བ་འགྲོ། མིག་ར་ལྡེ་མོ་ཞིག་མཐོང་བ་འགྲོ། པ་བུ་ལྡེ་མོ་ཞིག་མཐོང་བ་འགྲོ། ཧེ་ཧ་ལ་ཉོས་ན་བསམ་སྟེ་ཏེ་ཉོ་མ་ཕོད་ཉོ་མ་ཕོད་ད། ཨ་བ་ལེ་ཨ་མ་ལེ་ཉིས་ཀའི་སོང་ཨ་བ་ལེ་ཨིན་འགྲོ་ཨ་མ་ལེ་ཨིན་འགྲོ། གོས་ཙེམ་ཅེས་སི་ཟུག་ར་ཞིག་ཨིན་འགྲོ། སུཊ་ཙེམ་ཅེས་སི་ར་ཞིག་ཨིན་འགྲོ། ཏེ་ཉོ་མ་ཕོད་ད། ཏེ་ངའི་ནམ་ཅོག་བསྟན་ཀ་ནེ་རེས་ཏེ་ང་པུ་ར་བཏང་སེ་ནོག་ལེ། ཁི་ལོ་ན་བཏང་སེ་ནོག། ངའི་ནོ་མོ་ལེ་བཏང་སེ་ནོག། ང་ཞ་ཉིས་ཀ་ཁར་ཇི་བཏང་སེ་ནོག། ང་ཞ་ཉིས་ཀ་ཀོ་ལག་བཏང་སེ་ནོག། ནོ་མོ་ལེ་སི་ལ་ལམ་བཅུག་སེ་ནོག། ང་རང་ཚོ་པ་མ་ལམ་བཅུག་སེ་ནོག། ཏེ་ནེ་དགོན་པ་ཡོད་ཟ་ནེ་ཅང་སྦྱིན་བདག་མེན་ད་ཅང་མེད་པིན་ལེ། པུ་ར་ས་པོར་ཅོས་ཏེ་ནོག། ང་བཤད་གྲྭ་ཡོད་ཟ་ནེ་པུ་ར་ཕ་མ་ཉིས་ཀའི་ས་པོར་ཅོས་ཏེ་ནོག། དག་ས་ཨིན་ན་ང་ཕ་མ་ཉིས་ཀ་མ་ཉིན་མོ་ཏེ་ལེ་དྲང་པོ་ཞུས་ཏེ། ད་ཚེ་གང་བ་ད་རུང་ས་པོར་ཅོ་ནོག་ལེ། ཙམ་ཐུབ་ཉན་ན་པུ་ར་ས་པོར་ཅོ་ནོག། ད་ཏེ་ཙོགས་ཕ་མ་བཀའ་དྲིན་ཅན་གུན་ན་ཡ་ལེ། དྲང་པོ་མ་ཞུས་པའི་ཧྲུ་ཏ་ཉང་ཅོ་ཤེས། ཏེ་བོ་ངས་འགྱོད་པ་ཆེན་མོ་ཡོང་རག་སོང་ཨ། ཏེ་ནེ་ཨིན་ན་ང་ཏང་ཀོན་ཊི་ནིའུ་སི་ལི་ད་རུང་ང་ཏང་མ་ནེ་ཧྲོ་ཅོ་གོ་ཤེས་མ་ནོག་ཞུས་ཏེ་ཉ་ཏེ་ཟུག་ཕ་མ་བཀའ་དྲིན་ཅན་གུན་ཧ་ལེ། ཁ་ཤས་ཀ་ནེ་ཕ་མ་ཡོད་དེ་ནོག། ཁ་ཤས་ཀ་ནེ་ཕ་མ་མེད་དེ་ནོག་ལེ། སོང་ཨ། སོང་པ་སང་ང་ཏང་ཚང་མ་ཕ་མ་ཡོད་ཁན་གུན་ནི་ཏེ་བོ་བསམ་གོས་ས་ནོག། ཕ་མ་ཐོ་རེ་ཞིག་ཕ་མ་མེད་ཁན་ཆ་ན་ང་ཏང་ཆུན་ཟ་ནེ་ཕ་མ་ནང་ནེ་གཅིག་མེད་པིན་ན་ཉིས་ཀ་མེད་པིན་ན་ཙམ་ཞིག་ཁག་པོ་མེད་ཀྱག་ལེ། ཕ་མ་ཏེ་ཚོ་ང་ཏང་ཧ་ལེ་མ་བཀའ་དྲིན་ཆེན་མོ་ནོག་པ་དཀོན་མཆོག་ལེ། སོང་པ་སང་ཏེ་ན་ནང་བཞིན་ལ་ཧྲོ་མ་ཅོ། ཧ་ལེ་རྒྱ་གར་པ་ཞིག་ཨིན་འགྲོ་ཨང་རེས་པ་ཞིག་ཨིན་འགྲོ་ཁྱི་བི་ལ་ཞིག་ཨིན་འགྲོ་ཏེ་ཚང་མ་ཏེ་ནེ་ང་ཏང་སྐྱེ་བ་སྔན་མ་ཞིག་ང་ཏི་ཕ་མ་ཅོས་ཏེ་ནོག་ལེ། སོང་ཨ། སྐྱེ་བ་སྔན་མ་ཞིག་ཚེར་ཕོག་ཅིག་ཀམ་སེ་ཀམ་ང་ཏི་ཕ་མ་ཅོས་ཏེ་ནོག་ལེ། ཏེ་བོ་ཅི་ཕི་ཅོས་ཀྱག་ཟེར་ན་ཏེ་ལོ་ཇིག་པོ་ཀ་ཟུག་ཤིག་འདུག་ཞུ་ཨ་ལེ། ཏེ་ལོ་ཇིག་པོ་ཏེ་ཟུག་ཤིག་འདུག་ལེ། འཁོར་བ་ཟེར་ཁན་པོ་ཙམ་ཞིག་རྙིང་པ་ཟེར་ཁན་པོ་ཁོ་ཅང་ཧི་སབ་ཀི་ཏབ་ཡོང་མི་ནུག་ལེ། འཁོར་བ་སམ་ས་ར་ཟེར་ཁན་པོ་ཨོ་ཝར་ཨོལ་སོང་ཨ་ལེ། ཨོ་ཝར་ཨོལ་སམ་ས་ར་འཁོར་བ་ཟེར་ཁན་པོ་མགོ་མེད་མཇུག་མེད་ཟེར་ནོག་ལེ། ཨིན་ཌི་བི་ཇུ་ཨལ་སོ་སོ་རང་ངི་ཏེ་ནེ་པར་སོ་ནལ་ཨིན་ཌི་བི་ཇུ་ཨལ་སམ་ས་ར་བ་མཇུག་པོ་ཡོད་ཟེར་ནོག་ལེ། ད་མགོ་ན་མིན་ཅང་པ་ད་མེད་ཀྱག་ལེ། ཏེ་ཙམ་དུས་ངན་པ་ཞིག་ཨིན་ནོག། ཨི་ཙོགས་སེ་དྲི་བ་དྲིས་ཟ་ནེ་ཏེ་ནེ་སྟོན་པ་ཤཱཀྱ་ཐུབ་པས་ཙམ་དྲི་བ་14་ནེ་གཅིག་ཨིན། ཏེ་ཟ་ནེ་དྲི་བ་14་ལན་མ་སལ་ཀྱག་ལོ་པ་ལེ། ང་ཏང་མ་ནེ་ཧ་གོ་ཅེས་མ་ནོག་ལེ། ཨི་དྲི་བ་ལན་གུན་ལེ། ཀ་ཟུག་ང་ཏང་དག་ས་སའིན་ཊིསྚ་གུན་ནི་ནང་ལོ་བི་ལི་ཡན་ཙམ་ཨིན། 5 པོའིནཊ་ཙམ་ཞིག་བི་ལི་ཡན་ཅིག་སྔན་ལ་འཛམ་བུ་གླིང་ཆགས་ཅེས་པོ་བིག་བེང་ཟེར་ཁན་ཅིག་ཆགས་ཏེ་ནོག་ཟེར་མི་རོ་ལེ། མ་ནེ་ཕ་ཏྲ་སོང་སྟེ་ནོག་ཟེར་ཏེ་ཟེར་འདུག། རྡུལ་ཕྲན་ཆུན་གྱི་ཕ་ཏྲ་སོང་སྟེ། ད་དང་དེ་རིང་ཏེ་ཡོང་མ་ནོག་ཟེར་རུག་ལེ། ཏན་ཏན་ཅིག་མ་ནེ་ཡོང་མི་རུག། ཨི་སའིན་ཊིསྚ་དྲག་པོ་གུན་ནང་བི་ལི་ཡན་བི་ལི་ཡན་ཁོང་གུན་ནི་ཁར་ཅོ་ནོག་ལེ། དུར་བིན་བཏང་སྟེ་ཇ་ཧཱཛ་བཏང་སྟེ་མི་འདྲ་ཅོ་ནོག་པ་ལེ། ལྷག་དཀར་མོ་སོང་སྟེ་ནོག། ཏེ་སའིན་ཊིསྚ་མ་ནེ་བི་ལི་ཡན་བི་ལི་ཡན་མ་ནེ་དུང་ཕྱུར་དུང་ཕྱུར་ཁར་ཆ་ཅོ་ཁན་གུན་ལ་ཏན་ཏན་མེད་དེ་ནོག། འཛམ་བུ་གླིང་ཟེར་ཁན་པོ་ཀ་ཟུག་ག་ཆགས། འཛམ་བུ་གླིང་ལེ་འཁོར་བ་ད་མ་བོར། གླིང་བཞི་རི་རབ་དང་བཅས་པ་ཨ་མ་བོར། སུམ་ཅུ་རྩ་གསུམ་གྱི་ལྷ་ཡི་གནས་ད་ཨ་མ་བོར། ཧ་ལེ། འདོད་ཁམས་གཟུགས་ཁམས་གཟུགས་མེད་ཁམས་ཁམས་གསུམ་གྱི་དེ་ནས་འཇིག་རྟེན་དང་མ་ནེ་ཁོ་རང་ཏེ་ཚང་མ་ཀ་ཟུག་ཆགས་ཅང་ཏན་ཏན་མེད་ཀྱག་ལེ། སོང་པ་སང་ཨི་ང་ཏང་སྐྱེ་བ་མ་ནེ་མང་པོ་མང་པོ་ཞིག་སྔན་ལ་འཁོར་བའི་ནང་ཁོ་འཁོར་རིན་འདུག་ཟེར་ནོག། སྐྱེ་བ་རེ་རེ་ཡ་ཀ་ཡུལ་གྱི་སྐྱེད་ནང་སྐྱེ་བ་རེ་རེ་ཡ་ཕ་མ་རེ་རེ་ཡོད་དེ་ནོག་ལེ། སོང་། ཕ་མ་རེ་རེ་ཡོད་དེ་ནོག། ཡ་ཇུ། ཏེ་ནེ་འཁོར་བའི་ནང་ཁོ་ཏེ་ཙམ་སྐྱེ་བ་མང་པོ་ནན་ཏེ་ཀྱག་མོལ་ཏེ་འདུག་ཡ་ལེ། སངས་རྒྱས་ཤཱཀྱ་ཐུབ་པས། འཁོར་བའི་ནང་ཁོ་ཏེ་ཙམ་སྐྱེ་བ་མང་པོ་ནན་ཏེ་ཀྱག་ཟེར་རུག་ལེ། ཀི་ཚེར་ཕོག་ཅིག་ཀམ་སེ་ཀམ་སེམས་ཅན་ཅིག་གི་ང་ཏང་ཕ་མ་མ་ཅོ་ཁན་ཅིག་མ་ནེ་མེད་ཟེར་རུག་ལེ། ཏེ་བོ་ཀ་ཟུག་ཤིག་ནོག་ལེ་ངས་ཞུ་བ། དག་ས་དཔེ་བཞག་ན་ར་ཇི་སྟན་ཀོ་ཊ་ནེ་སི་ཊུ་ཌེནཊ་མང་པོ་ཅིག་ལེབ་ཏེ་ཀྱག་ཟེར་རུག་པ་ལ། ལེ་ཡོད་ཀྱག་ལོ་ལེ་ཡ་མུ་བ་རག། སོང་ཀོང་གྲེ་ཅུ་ལེ་ཤན། ད་ཁོང་ན་ཀ་ཀོ་རན་ཊིན་འདུག་སེ་ཀྱག་ལེ། ཀོ་རན་ཊིན་ཞག་མ་ཙམ་པོ་རེ་ཅིག་ཤེས་ཞག་མ་14 15ཡིན་པོ་ར་འགྲོ་མ་ན། ཀོ་རན་ཊིན་ཞག་མ་14 15ཡིན་པོ་ར་འགྲོ་མ་ན་ལེ། སོང་པ་སང་། ཤིང་སེ་ཙིག་ཨོ་ཀོ་རན་ཊིན་ཞག་མ་14 15པོ་ར་འགྲོ། ད་དེ་བོར་ཟ་ནེ་ངན་མ་ཤེས་ས་མེད་འགྲོ། ཁ་ཤིག་ཀོ་ཊ་ནེ་འགྲོ། ཁ་ཤིག་ཇེ་པུར་ནེ་འགྲོ། ཁ་ཤིག་དེ་བོ་ཞིག་ཇ་ཨ་ལག་ལག་ནེ་འགྲོ་པ་ལེ། ད་ཁོང་ནི་ཞག་མ་14 15པོ་ར་ནོག་གཅིག་ནི་གཅིག་ཙིག་ཤེས་ས་ནོག་པ། མ་ན། ཞག་ཐུང་ཟ་ཟ་ནེ་ཐུག་ག་ནོག་ཐུང་ཟ་ནེ་ཐུག་ག་ནོག་དེ་བ་ཧོ་ཊེལ་ལེ་དེ་ནེ་ཉེ་འཁོར་གུན་ནི་ན་གོ་གར་ཌེན་གུན་ནི་ན་གོ་འགྲུལ་ཟ་ནེ་ཐུག་ག་ནོག་པ་ལེ། དེ་ཟ་ནེ་ཇུ་ལེ་ཁམས་བཟང་ཀ་ནེ་ཨོ་ང་ཨི་ཟུག་ནེ་ང་ཤམ་ནེ་ཨོ་ང་ཅང་ཐང་ནེ་ང་ཟངས་དཀར་ནེ་ཟ་ནོག་པ། གཅིག་ནི་གཅིག་ངོ་སྤྲོད་རྒྱལ་ལ་ཆ་ནོག་པ་ལེ། ཞག་མ་14མ་བོར་ར་གལ་ཏེ་ལོ་14བོར་པིན་ན་དེ་ནེ་ད་མ་ནེ་ཁོ་རང་ཧ་ལེ་པུ་ར་ཤེས་ས་ནོག་ལེ། མ་ནེ་ཏིན་ཀ་ཏིན་ཀ་ཤེས་ཨིན། ཀ་ལར་ཕེ་ཝ་རིཊ་ཅི་ཨིན། ཧི་རོ་ཕེ་ཝ་རིཊ་ཅི་ཨིན། ཡ་ཇུ་དེ་ནེ་ཅི་ཁར་ཅི་ཅི་ཞིམ་པོ་ཚར་པུ་ར་ཤེས་ས་ནོག་པ་ལེ། ད་རུང་མ་ནེ་ལོ་14སང་སྐྱེ་བ་14བོར་བཏང་ན་དེ་ནེ་མ་ནེ་མི་འདྲ་ཤེས་ཤེས་ནོག་པ། དེ་ན་ནང་བཞིན་ལ་འཁོར་བའི་ནང་ཀོ་ང་ཏང་དེ་ཙམ་མང་པོ་འདུག་སེ་ཀྱག་གི། ང་ཏང་ནང་སེམས་ཅན་ཅིག་མཉམ་པོ་ཚེར་པོག་ཅིག་ཀམ་སེ་ང་ཏང་འབྲེལ་བ་མ་ཆགས་མཁན་ཅིག་མ་ནེ་མེད་ཟེར་ནོག་ལེ། ཕ་མ་མ་ཆོག་མཁན་ཅིག་མ་ནེ་མེད་ཟེར་ནོག་ལེ། དེ་ཙམ་ཡུན་རིང་མོ་འདུག་པ་སང་གཅིག་ནི་གཅིག་མཉམ་པོ་པ་རི་ཅེ་ཨིན་ཊྲོ་ཌག་ཤན་སོང་སྟེ་ནོག་ལེ། ཕ་མ་ནང་ཕྲུ་གུའི་འབྲེལ་བ་ཡོད་དེ་ནོག་སོང་། དེ་ཟུག་མོལ་ཏེ་འདུག་ད་སོང་པ་སང་། དེ་རྒྱུ་མཚན་ཅིག་ཡོང་འདུག་པ་ཡ་ལེ། ཀྱི་སེམས་ཅན་ཀུན་ལ་གནོད་པ་ཅོ་ཆོག་མ་ནོག་ཟེར་མཁན་པོ། དེ་ནི་གནོད་པའི་ནང་ན་ཐུ་ཤོས་པོ་ཅི་ནོག་ཟེར་ན་ཧྲོ་ནོག་ལེ། སོང་། ཧྲོའི་བཞག་སྟེ་དེ་ནི་འཛིང་མོ་བཏང་ནོག་མི་བསད་ད་ནོག་དཀོན་མཆོག་ལེ། ཧྲོའི་བཞག་སྟེ་ང་ཏང་མི་འདྲ་མི་འདྲ་ཅོ་ནོག་པ་ལེ། ཉིད་ཡོང་མ་ནོག་དཀོན་མཆོག་ཅི་ཕན་དུ་འཇུག་པའི་ཀ་ཅག་ཕན་མ་ནོག་པ་མ་ན་ལེ། དེ་སེམས་ཅན་ཀུན་ང་ཏང་གལ་ཏེ་ང་ཏང་ཕ་མ་ཅོས་ཏེ་ཡོད་ན་ནི། ཨིས་སྐྱེ་བའི་ནང་ཀོ་ཕ་མ་ཙམ་ཞིག་བཀའ་དྲིན་ཆེན་མོ་འདུག་དེ་བོ་ཐུགས་བསམ་ས་ལང་། དེ་བོ་དག་ས་དྭགས་པོ་ཐར་རྒྱན་ནི་ནང་ཀོ་བ། དྭགས་པོ་ཐར་རྒྱན་ཨི་ཅི་ལོ་སྒམ་པོ་པའི་དེ་ནང་ཀོ་མ་ལྡེ་མོ་མོལ་ཏེ་ཡོད་པ་ཡ། The Jewel Ornament of Liberation ཟེར་མཁན་པོ་ཉེ་རང་ངོ་ནས་གཟིགས་སང་ནེ་ཊི་ཀ་ཡ། དྭགས་པོ་ཐར་རྒྱན། The Jewel Ornament of Liberation དེ་བོ་ཌའུན་ལོཌ་ཅོ་ཟེར་ན་དེ་ནང་ཀོ་དེ་ནི་སྒམ་པོ་པའི་བྱམས་སྙིང་རྗེ་སྒོམ་ཅེས་པའི་ཀ་མ་ལྡེ་མོ་མོལ་ཏེ་འདུག་པ་ལེ། སེམས་ཅན་ཀུན་ན་ཀ་ཟུག་བ་བྱམས་སྙིང་རྗེ་སྒོམ་མིན་ཅི་ཕེ་སྒོམ་མིན་ཟེར་མཁན་པོ་སོང་བ་ལེ། སོང་པ་སང་། སེམས་ཅན་ཚང་མ་ང་ཏང་ཕ་མ་མ་ཅོ་མཁན་མ་ནེ་མེད་ཟེར་ནོག་ལེ། དག་ས་ང་རང་ཡིན་ནོག་ཨི་ཅི་སོང་ཕི་ལོ་བཟང་པོ། བཟང་པོ་ཧྲན་ཏེ་མུག་འདུག་བཟང་པོ་ཕི་ལོ་ན་མུག་འདུག་ལེ། ལུང་སྤོ་བཏང་སྤ་སང་ཁོ་འཇིགས་སེང་ཀྱག་ཨ་ཀ་པོལ་ཞིག་ཀ་ཁ་ཐག་ཞིག་ལྷམ་སོད་པ་ལེ། བཟང་པོ་ཏེ་ཨ་སྟ་སེ་འཇིགས་སེང་ཀྱག་ཁ་ཐག་པོ་འགུལ་པ་སང་ང་ལེ། དག་ས་ང་ཡི་ཁྱི་ཕྲུག་གཉིས་ཙོགས་ཤིག་ནོག་པ་ལེ། ཁྱི་གཉིས་སེ་ནོག་ཁོང་ཨ་སྐ་ཡ་ཤ་ཅོ་ཟ་ནེ་ངའི་སྐྱེ་བ་ངའི་ཕ་མ་ཡིན་ནོག་བསམ་སེ་ངའི་ཡ་ཤ་ཅོ་ལེ། སོང་། དེ་ནས་དག་ས་ང་ཏང་ཅི་དེ་ཅན་ངའི་ཤ་མི་ཟ་ཅེས་སི་རྒྱུ་མཚན་པོ་སྐྱེ་བ་སྔོན་མ་དེ་ངའི་སྔན་མ་ཟ་མཁན་ནི་ངའི་སེམས་ཅན་ཀུན་ན་བཤགས་པ་བསམ་སེ་ངའི་པར་བཤགས་པ་ཅོ་ལེ། ཨི་རྒྱ་སི་ལ་ལེ་སྡིག་པ་དག་ཅེས་སི་ཕི་ཡ། ད་མ་ནེ་ཁོ་རང་ཤ་མི་ཟ་ཟེར་དམ་བཅའ་ཅོས་ཏེ་ནོག་པ། ད་བཤགས་པ་ཅོ་ཤའང་ཟན་འདུག་སེམས་ཅན་ཀུན་ན་གནོད་པ་ཅོ་འདུག་ཧྲོ་ཅོ་འདུག་དེ་ནི་དེ་ཕན་མ་ནོག་ལེ། སོང་ང་། སེམས་མི་ནང་ཀོ་དེ་ང་ཏང་ཨན་ཌར་སི་ཊེན་ཌིང་དགོས་ས་ནོག་ལེ། སེམས་ཅན་ཚང་མ་ཕ་མ་ཙོགས་ཨིན། སེམས་ཅན་ཚང་མ་སངས་རྒྱས་ཤཱཀྱ་ཐུབ་པའི་མོལ་ཏེ་འདུག་དེ་བ་ཅང་ཨར་གུ་མེན་ཊ་མེད་དེ་ནོག་སངས་རྒྱས་ཤཱཀྱ་ཐུབ་པའི་མོལ་ཏེ་འདུག་ང་ཏང་དེ་ནི་ཁོ་ རུས་འདུག་ཁོང་མོལ་ཏེ་འདུག་དེ་བ་ང་ཏང་བ་རོ་ས་ཅོ་དགོས་ས་ནོག་ཕ་མ་མ་གྱུར་མཁན་ནི་སེམས་ཅན་མ་ནེ་མེད་ཟེར་ནོག་ལེ། དྲེད་མོང་བུ་ཚིག་ཅིག་ན་ང་ཏང་ཕ་མ་ཡིན་ཟེར་ནོག་པ་ལེ། དྲེད་མོང་བུ་ཚིག་ད་ཀ་སྤོ་ནོག་ང་ཏང་ཤ་ཉན་ཅེས་ཡ་ཤ་ཅོ་ཉན་ཅེས། ཀམ་སེ་ཀམ་ཨི་ར་མ་ར་ལུག་ཁྱི་བི་ལ་བ་ལང་བོང་བུ་དེ་ཀུན་ང་ཏང་ཉ་ར་ཅོ་ཉན་ཏེ་ནོག་པ་ལེ། ང་ཏི་ལག་པའི་ནང་ཙེ་ཀོན་ཊྲོལ་ཡོད་དེ་ནོག་པ། སོང་པ་དེ་ཕི་ཡ། ཤ་མ་ཟ་ཅེས་སི་རྒྱུ་མཚན་དེ་བོ་ནོག་བཟོད་པ་སྒོམ་ཟེར་ཅེས་སི་རྒྱུ་མཚན་དེ་བོ་ནོག་སེམས་ཅན་དེ་འགྲོ་བ་རིགས་དྲུག་སེམས་ཅན་ཚང་མ་ལ་བྱམས་སྙིང་རྗེ་སྒོམ་ཟེར་ཅེས་སི་རྒྱུ་མཚན་དེ་བོ་ནོག་ཡ་ལེ། ཚང་མ་ང་ཏང་ཕ་མ་མ་གྱུར་མཁན་མ་ནེ་མེད་ཟེར་ནོག་ལེ། དེ་ཀུན་ན་དེ་ནི་ཐུགས་བསམ་ས་ལེན་འདུག་ཅེས་པོ་མེ་ཌི་ཊེ་ཤན་མ་རྒྱལ་ལ་ནོག་ལེ། ནམ་བར་ཝན། སོང་། དེ་ཀུན་ན་ང་ཏང་བསམ་པ་བཏང་འདུག་དགོས་ས་ནོག་ཨེ། སེམས་ཅན་ཀུན་ན་ཙམ་ཞིག་སྡུག་བསྔལ་མེད་ཀྱག་དཀོན་མཆོག་ལེ། ཁ་ཅིག་ཟེར་འདུག་པ་ཡང་། སེམས་ཅན་ཀུན་ང་ཏང་ཟ་ཅེས་སི་ཕི་བཏང་སེ་ནོག་ཟེར་འདུག་པ་ལེ། ཟ་ཅེས་སི་ཕི་ད་ཆོས་ལུགས་ཁ་ཤས་ན་ཟེར་ཏེ་ཡོད་འགྲོ། ཨིན་ནའང་དེ་བ་རྒྱུ་མཚན་མི་རག་པ་ལེ། It's beyond logic. བྲིས་ཏེ་ཡོད་འགྲོ། ཀི་ཏབ་རྙིང་པ་ཞིག་ན་ལོ་སྟོང་མང་པོ་ཆ་མཁན་ཅིག་ཀི་ཏབ་ཞིག་ན་བྲིས་ཏེ་ཡོད་འགྲོ་ཡ་ལེ། ཨིན་ནའང་ང་ཏང་ལོ་ཇིཀ་ལི་བསམ་པ་བཏང་ན་ཅང་རྒྱུ་མཚན་ཅིག་མི་རག་པ་ལེ་དཀོན་མཆོག་ཅི་ཕི་ཞུ་ན། ཨི་སེམས་ཅན་ཀུན་ནི་ཐོད་པའི་ཀ་བྲིས་ཏེ་ཡོད་མི་རུག་པ་ལེ། ང་བར་གར་ཅོས་ཟེར་ཏེ་མ་ན། ཨི་བེ་KFC ཅོས། ཨི་བེ་ཅི་ཀན་ན་གེ་ཊ་ཅོས། ཨི་བེ་རོ་གན་ཇོས་ཅོས་ཟེར་ཏེ་ན་སེམས་ཅན་ཀུན་ནི་ཀ་བྲིས་ཏེ་ཡོད་མི་རུག་པ་ལེ། ངས་ན་ནིང་ལོ་ངས་ཞུས་པིན་ནཱ་རོ་པ་ཏི་ཕེསི་ཊི་ཝལ་ཟ་ནེ། ང་ཏང་དག་ས་ཀུ་ཤུ་ཙོགས་ཤིག་ཨིན་འགྲོ་ཧ་ལེ། སྟར་ཀ་ཙོགས་ཤིག་ཨིན་འགྲོ་ཡ་ཇུ་ང་ཏང་ཅི་དོང་ཚོད་མ་ཀུན་ཨིན་འགྲོ་ཧ་ལེ། དཔེ་བཞག་ན་ཀུ་ཤུ་ཙོགས་ཤིག་ཨིན་འགྲོ་དེ་ཀུན་ང་ཏང་ཟ་ཅེས་སི་ཕི་གུ་དུ་ར་ཏི། By nature དཀོན་མཆོག་ཞིག་བཏང་སེ་མ་ནོག་ང་ཏང་ཨིན་ཏིག་འདུག་སེ་པ་ལེ། ཅི་ཕི་ཞུ་ན་ཡ་ལེ། དེ་བོ་ཅང་ཅོ་དགོས་ས་མི་རུག་པ་ལེ། ལྕང་མ་བཏབ་སྟེ་སྟིང་ནེ་པས་ཁོ་རང་རང་བཞིན་ནི་ཁོ་རང་སྐྱེན་ཆ་ནོག་འཚོ་སིན་ཆ་ནོག་པ་ལེ། ཞག་ཤིག་ཁོ་རེ་ཌི་ཆ་ཅེ་ན་ད་བཟོ་ཟེར་ར་ཅེ་ན་ཅང་ཅོ་གོ་ཤེས་མེད་ཀྱག། ང་ཏང་ཨི་ཟུག་པོ་ཅི་ཟེར་ན་ཅ་དར་ཞིག་བཏིངས་པ་དེ་ཀ་ཀུ་ཤུ་ཅབ་བབས་སོང་ནོག་ལེ། ཅབ་ཟ་ཆོག་ཆོག་ནོག་པ། ད་སེམས་ཅན་ཅིག་ང་ཏང་ཟ་ཅེས་སི་ཕི་ཅི་ཕི་ཨིན་ཏིག་མི་རུག་ཟེར་ན་ཧ་ལེ། སེམས་ཅན་པོ་ང་ཏང་ཟ་ཅེས་སི་ཕི་ཅི་ཕི་ཨིན་ཏིག་མི་རུག་ཟེར་ན་ཏེད་དགོས་འདུག་པ་ལེ། ཏེད་དགོས་ས་མེད་ར། ཟུམ་དགོས་འདུག་པ་ལེ། ལྡམ་དགོས་འདུག་པ་ལེ། དེ་ནས་སྦྱིན་པ་བཅད་དགོས་འདུག་པ་ལེ། དེ་ནས་པགས་པ་བཤུ་དགོས་འདུག་པ་ལེ། དེ་ནས་གྲོད་པ་འཕེན་དགོས་འདུག་ལེ། འབའ་ཐང་མང་པོ་འདུག་པ། ང་ཏང་ཟ་ཅེས་སི་ཕི་ཨིན་ན་ཁོ་རང་ཁོ་རང་སོང་སྟེ་ཁོ་རང་སྦྱིན་པ་ཅི་ཆ་ད་མ་ནོག། ཁོ་རང་ཁོ་རང་སོང་སྟེ་ཁོ་རི་གྲོད་པ་ཅི་ཕི་འཕེན་མ་ནོག། ཁོ་རང་ཁོ་རང་སོང་སྟེ་ཁོ་རི་པགས་པ་ཅི་ཕི་བཤུ་མ་ནོག། ཁོ་རང་ཁོ་རང་སོང་སྟེ་གཙང་པོའི་ནང་སྐོར་སྐྱལ་བཏང་སྟེ་ལག་མོ་ཅོས་སེ་ཁྲུས་ཏེ། དེ་ནས་ཤ་བཙོངས་སེ་དེ་ན་སོང་སྟེ་ལྡེ་མོ་ཅོས་སེ་ཅི་ཕི་འདུག་མ་ནོག། ཡ་ང་ཟོ་ཟེར་ཏེ། དེ་ཟེར་མི་རུག་པ། So it's beyond logic, no? ལོ་ཇིག་མི་རུག་པ་ལེ། དཀོན་མཆོག། སེམས་ཅན་ཀུན་ཐག་ཆོད་དེ་ང་ཏང་ཟ་ཅེས་སི་ཕི་མ་ནོག་ལེ། With respect to any religion, ཀ་ཆོས་ལུགས་ཀུན་ནི་ཟེར་ར་དེ་ཁོ་རང་ངོ་ནི་ཟུག་གི་ནོག། ཁོ་རང་ངོ་ནི་ལག་ལེན་ཅོ་འགྲོ་ང་རྒྱུས་མེད། ང་ཏང་ཆོས་སི་ནང་གོ་ག་ཟ་སྟེ་ཟུག་བསམ་པ་བཏང་དགོས་ཤེས་མ་ནོག། ཀི་སེམས་ཅན་ཀུན་ང་ཏང་ཟ་ཅེས་སི་ཕི་ནོག། སེམས་ཅན་ཀུན་ང་ཏང་ཟ་ཅེས་སི་ཕི་མ་ནོག། སེམས་ཅན་ཀུན་ང་ཏང་ཁྲོ་པ་ནོག་ལེ། ང་ཏི་མཛའ་བོ་མཛའ་མོ་ནོག། ང་ཏི་ཕ་མ་ནོག་པ་ལེ། སོང་ང་། དེ་ནས་ཆོས་སི་ནང་དེ་མོལ་ཏེ་ཡོང་འདུག། སེམས་ཅན་ཀུན་དག་ས་ང་གལ་ཏེ་ང་ཏང་ཕ་མ་ཙོགས་ཨིན་ན་དག་ས་ཨི་སྐྱེ་བའི་ནང་གོ་དེ་ནས་སེམས་ཅན་ཙོགས་པོ་ང་ཏང་ཧ་ལེ་ཀ་ཟུག་ཞིག་ག་མཐོང་སྟེ་ནོག། ཀ་ཟུག་ཞིག་ང་ཏང་ལྟ་དགོས་ས་ནོག་ཟེར་ཏེ་ཀ་ཟུག་ཞིག་ཟེར་འདུག་ཟེར་ན། དེ་ཟུག་ཟེར་རུག་པ། དཔེ་བཞག་ན་དག་ས་ང་ཏང་ཨི་སྐྱེ་བའི་ནང་གོ་ཡོད་མཁན་ནི་ཕ་མ་ཀུན་གལ་ཏེ་ཐོ་རེ་ཙིག་སེམས་པ་མ་ལྡེ་གམ་ཆ་ན། སོང་ང་། ཁ་ཤས་ཀྱང་དེ་ཚད་བ་མང་པོ་བོར་ཏེ་སེམས་པ་ཙིག་མ་ལྡེ་གམ་གྱུར་རེ་མི་རུ། ཙིག་སྨྱོན་པ་ཆ་ནོག། ཁ་ཤས་ཀྱི་སྨྱོན་པ་ཆ་ནོག་པ་ལེ། སྨྱོན་པ་སོང་སྟེ་དེ་ནི་ཁ་ཤས་ཀྱི་ཕ་མ་ང་ཏང་ར་ཕ་མ་ནོག། ད་སེམས་པ་མ་ལྡེ་བ་སང་བ་ལང་ཅིག་མ་ན་ཧེ་སང་ཙ་ན་བོ་ཟེར་མཁན་ཙོགས་ཡོང་ཅི་མ་ན། ར་མ་ཙོགས་ཤིག་ཨིན། ང་ར་མ་ཨིན། ང་ར་མ་ཨིན། ར་མ་ཙོགས་ཤིག་ཨིན་བསམ་སྟེ་དེ་ནི་མེ་ཟེར་མཁན་ཙོགས་ཤིག་ཡོང་ཅི་མ་ན། ཁོ་སེམས་པ་སྨྱོས་ཏེ་ནོག་པ་ལེ། དེ་ན་ནང་བཞིན་ལ་དག་ས་ཨི་སེམས་ཅན་ཀུན་ནང་ཁོ་འཁོར་བའི་ནང་ཁོ་ག་འཁོར་རིན་འདུག་པ་སང་གཏི་མུག་གི་བཞག་སྟེ་ཧ་ལེ། འོ་འདོད་ཆགས་ཞེ་སྡང་གཏི་མུག་གི་བཞག་སྟེ་ཁོ་འཁོར་བ་ནས་མ་ཐར་ར་ནོག། སྨྱོ་མཁན་ཙོགས་ཨིན་ནོག། ང་ཏི་ཕ་མ་སྨྱོ་མཁན་ཙོགས་ཨིན་ནོག་ལེ། ད་ཁོང་ནི་སྤེ་ར་ང་ཏང་ཧ་མ་གོ་ནོག། སོང་ང་། ཨོ་སྐར་ན་བཟང་པོ་ཉིས་ཀྱི་སྤེ་ར་ང་ཧ་གོ་མི་རག། སྤེ་ར་ཧ་གོ་མི་རག་སྟེ། མིག་གི་ཨི་ཟུག་ལེང་གུ་ཨེཇ་པོ་ཧ་གོ་རག་ལེ་མིག། སེམས་ཅན་ནི་མིག་གཟིགས་སང་ཉེ་རང་ངོ་ནི་ཡ། མང་པོ་ཞིག་གི་མིག་ག་གཟིགས་ཏེ་མི་རུག། བ་ལང་ཞིག་ཨིན་འགྲོ་བོང་བུ་ཞིག་ཨིན་འགྲོ་ཧ་ལེ། སེམས་ཅན་ང་ཏང་ཡོང་ཅི་མ་ན། དེ་གོ་ནི་མིག་པོ་ཅིག་གཟིགས་སང་ལེ། ཀྲུག་ཤེས་ཨེགས་པྲེ་སིབ་ཡོང་ཅི་ནི་མ་ལྡེ་མོ་ཡོང་ཅི་ནི། དག་ས་ང་རང་ཁྱི་གཉིས་ཙོགས་ཤིག་ནོག། ཨོ་ཁྱི་གཉིས་མ་ནང་བ་ལང་ཞིག་ཨིན་འགྲོ་ལམ་མ་ཐུག་ཀ་ནས་བོང་བུ་ཞིག་ཨིན་འགྲོ་ཧ་ལེ། ཁོ་ངོ་ནི་མིག་པོ་ཀ་ཟུག་ཨའོ་ཅུ་རུག་ལེ་ཁོ་རང་། འཇིགས་ཟེར་ནས་ཁྲབ་ཁྲབ་ཁྲབ་ཅོ་ཅན་ལེ། ཐད་ཟ་ནས་ཡང་ཀོལ་དེ་མོ་ཉིན་པོ་ཅོ་ཅན་ལེ། ཁྱི་གཉིས་ཀ་ད་མ་ཅོ་ཅན། ཨོ་སྐར་ར་གུཌ་བོའི་ཟེར་ཟེར་ནས་དེ་ནས་མ་ན་ཁོ་རང་ཨི་ཟུག་ཨི་ཟུག་ཅོ་མཁན་ཅོ་ནོག་ལེ། ཁོ་རང་གུཌ་བོའི་ཨིན་ཅོ་མཁན་ཁོ་ཨིན་ཟེར་ཏེ་ནོག་ལེ། ཁོ་ཨི་ཟུག་ཨི་ཟུག་ཅོ་མཁན་ཅོ་ནོག་ལེ། བཟང་པོ་གུཌ་བོའི་བཟང་པོ་མ་ཁྱི་ཕྲུག་རྒྱལ་ལ་གུཌ་བོའི་ཟེར་ན་ཨི་ཟུག་ཨི་ཟུག་ཅོ་མཁན་ཅོ་ནོག་ལེ། ང་མདུན་ལ་སོང་སྟེ་ཅི་རག་ཁྱོད་རང་ཤི་ངིན་ར། ཨི་སྟན་པོ་ར་སུ་ཞིག་ཉས་པོ་ར་སུ་ཞིག་ཡང་སྤ་ཡང་རྒྱལ་ཏེ་ཨི་ཟུག་ཅོ་ནོག་ལེ། དེ་ཙམ་ཨན་ཌར་སི་ཊེན་ཌིང་ཡོད་དེ་ནོག་པ། ད་ཨི་གུན་ཟ་མ་ཕོད་ད་ནོག་ཡ་ལེ། ཁྱི་ནང་བི་ལ་གུན་དེ་ཙམ་ང་ཏང་ཟ་ཕོད་ད་མ་ནོག། ར་མ་ནང་དེ་ནས་བ་ལང་ཟེར་ར་ཙོགས་ལ་འོ་དེ་ནས་དེ་གུན་ཟ་ཕོད་དེ་ནོག། དེ་གུན་ཅི་ཕི་ཟ་ཕོད་དེ་ནོག་ཟེར་ན། དེ་གུན་ང་ཏང་དེ་ཙམ་ཉེ་མོ་མེད་དེ་ནོག་ལེ། ཧ་གོ། དེ་སོང་པ་སང་ཉེ་རིང་ཆགས་སྡང་ཟེར་མཁན་པོ་ལེབ་དེ་ནོག་ལེ། ཉེ་མོ་གུན་ན་ཙིག་ཆགས་པ་ཡོད་དེ་ནོག། ཉེ་ཁྱི་ཕྲུག། ཉེ་ཨོ་སྐར། ཉེ་བཟང་པོ། ཉེ་བི་ལ། ཅི་མ་ན། དེ་ནས་ཐག་རིང་ཡོད་ཀ་ནས་ར་མ་ད་ཁོ་ཕི་ལོག་འདུག་ག་ནོག། ཏང་རིང་ན་འདུག་ག་ནོག། གན་ད་ཡིན་ནོག། ཟ་ན་འགྲིག་དེ་ནོག། བ་ལང་ད་ང་ཏང་ཟ་ན་འགྲིག་དེ་ནོག། ཧ་ལེ། ཕཱམ་ཨེ་ནི་མལ་ཡིན་ནོག་པ། ཌོ་མེས་ཊིག་ཨེ་ནི་མལ་ང་ཏང་ཁང་པའི་ནང་གོ་བོར་ཅེས་སི་པེཊ་ཙོགས་མ་ནོག་པ་ལེ། དེ་མ་ནི་ཁོ་ཐོ་རེ་ཞིག་ཁྱི་ཞིག་གི་ང་ཏང་པགས་པ་བཤུས་ཏེ་ཤ་བཅོས་ཏེ་ང་ཏང་བཏང་སྟངས་ན་པ་ད་ཆ་ཅི་མ་ནོག་པ་ལེ། ལོ་མང་པོ་ཞིག་ང་ལ་བཏང་སྐྱག་མ་ལ་ཤམ་ཁ་གྲངས་ཅིག། ཧ་ལེ། ཁྱི་གུན་མ་ནི་ཚར་ལོ་པ་ལེ། ཀ་ཉེ་མོ་ཡིན་ན་ཁ་གྲངས་ཅིག་ཡིན་པ། ཁྱི་གུན་མ་ནི་ཚར་ལོ་པ་ཡུལ་ལ། དེ་ནི་མི་གུན་ན་ཤག་སོང་པ་སང་སྟིང་ནི་ལྟ་ཅེ་ན། ཁྱི་མ་ནི་ཁོ་རང་མཇིང་པ་ནང་དེ་པགས་པ་ཚང་མ་བ་སི་ཡོག་ར་པ་སི་འདུག་ལོ་པ་ལེ། མ་ཏལབ་ཁྱི་ཤེ་མོག་མོག་བཏང་སྐྱག་ལེ། ཁྱི་ཤེ་མོག་མོག་བཏང་སྐྱག་དེ་ཟུག་ཤིག་རེད་ལེ། ཡ་ཞུ་ད་མང་པོ་ཞིག་ཞུས། བཟོད་པ་སྒོམ་ཅེས་སི་རི་ཟན། རྒྱུ་མཚན་ཅི་ཕི་བཟོད་པ་སྒོམ་དགོས་ས་ནོག། མ་ཀན་མ་ལིག་གཉིས་པོ་འཛིང་མོ་མ་སལ། ཇུ་ཇུ་ཧེ། ཡིན་ན་ཁོང་མ་ཀན་མ་ལིག་ཀུན་བཀའ་དྲིན་ཆེན་མོ་ཡིན་ནོག། ཅི་ནང་མ་ནང་ང་ཏང་དག་ས་ཁོང་ནི་ཁང་པའི་ནང་འདུག་ཟེར་ནོག། ང་ཏང་ཀི་རེ་བཏང་ཟེར་ནོག་དེ་ཁང་པ་ཉོས་ཏེ་མ་ནོག་པ་ལེ། སོང་པ་སང་ཀི་རེ་དེ་དེ་སྐྱོན་ནི་ཟེར་ན་མ་འགྲིག་པ་ལེ། ང་ཏང་ཁོང་ནི་ཁང་པའི་ནང་འདུག་ཟེར་ཁོ་རང་ངོ་ན་འཇིགས་རི་ཡོད་དེ་ནོག། ཁོ་རང་ངོ་ན་འཇིགས་རི་མེད་ན་དེ་ནི་མགོ་མེད་ཀ་ནི་ཉེ་རང་ངོ་ནི་ཁང་པ་ཀི་རེ་ནན་ཟེར་ནི་ཀི་རེ་བཏང་ཅེས་མ་ནོག་པ། རྩིས་ཡེ་ལྡེ་མོ་ཚོར་ར་མེད་ན། ད་དག་ས་འཇིགས་པ་སང་། ཟུ་མོའང་དེ་ནི་རྒྱ་ནག་ལ་ཡོངས་པ་སང་རྒྱ་ནག་མི་ཀུན་སྡུག་རུ་མ་བཟོད་པ་སང་ཧ་ལེ། མི་འདྲ་མི་འདྲ་དེ་ནི་ཟན་འདུག་པ་སང་ཁྱི་ཟ་ནོག། བི་ལ་ཟ་ནོག། ཚན་བི་ཟ་ནོག། མི་ཟ་ཅེས་ཅང་མེད་ཀྱག་ལེ། མི་ཤང་ཟ་འགྲོ། སོང་པ་སང་དེ་མི་ཁ་ཤས་ཀྱིས་བཞག་སྟེ་ཚང་མས་དེ་ཟ་མེད་འགྲོ། དེ་མི་ཁ་ཤས་ཀྱིས་བཞག་སྟེ་དེ་ནི་ཙི་ལི་ཚང་མ་དེ་བདག་པོ་ཕོག་དེ་ནོག། དེ་བེ་ཞུ་ཉེ་རང་ཚང་མ་ཞུ་བ་ནི་ཡ། རྒྱ་གར་ཅན་དི་གར་ལྡི་ལི་ཇམ་མུ་ཀ་ར་འདུག་སེ་བེང་ལོར་རིང་ཀ་ར་འདུག་སེ་ནང་མ་ཀན་མ་ལིག་གཉིས་པོ་འཛིང་མོ་མ་སལ། ཐོ་རེ་ལ་མི་ཀ་བིང་ནི་ཀག་སྤོ་ཆེན་བདེན་པ་ལེ། ཡིད་ཚད་པས་ན་དཀོན་མཆོག་ཉེན་ཁ་ན་མི་ཡོང་། སོང་། ཡ་ཞུ་དེ་ཟུག་ཤེས་ནོག། ཡ་དེ་ནི་ཀ་ནི་མི་ཁ་ཤས་ཀྱིས་དྲི་བ་དྲིས་ཏེ་འདུག། དེ་ཀུན་ངས་ཚིག་གི་ལན་ཕུལ་ཡིན་ཡ་རེ། ཁ་ཤས་ཁ་ཤས་ངས་སེ་ལེག་ཊ་བཅོས་ཏེ་ཡོད། ཡ་ཀ་ནི་གཅིག་དྲིས་ཏེ་འདུག་ལེ། How does manifestation work? So, how does manifestation work? And what's the law of attraction according to Buddhism? འི་དྲི་བ་གཉིས་ཀ་ཙེག་ཅི་ལེ་ཅན་ཐོཊ་ཕུལ་ཁ་ཆོས་སི་དྲི་བ་གཉིས་པ་ནོག་པ་ལེ། འོ་དྲི་བ་ལྡེ་མོ་འདུག། དེ་ཕི་ངས་སེ་ལེག་ཅོས་ནས་མེ་ནི་ཕེས་ཊེ་ཤན་ཟེར་ན་དེ་ནི་ང་ཏང་ཅི་ལེ་ཅན་ད་མེ་ནི་ཕེས་ཊེ་ཤན་ཟེར་ན་སྤྲུལ་པ་ཙོགས་ཟེར་ནོག་པ་ལེ། སྤྲུལ་པ། དེ་ཀ་ཟུག་ག་ལས་ཅོ་ནོག་ཟེར་ནོག་ལེ། ང་ཏང་སྤྲུལ་པ་ཟེར་མཁན་མང་ཆེ་མ་ན་how does manifestation work? ད་སྤྲུལ་པ་ཟེར་མཁན་བོ་བདེན་པའི་ཁོ་རང་ཀ་ཟུག་ཞིག་ལས་ཅོ་དེ་ཏོ་ཁོ་སངས་རྒྱས་མ་ནི་ཁྱེན་ན་མེད་འགྲོ་ཡ་ལེ། ཨིན་ནའང་གལ་ཏེ་ང་ཏང་as a human ང་ཏང་ལྟ་སྟངས་ལ་ཨོབ་ཟརབ་ཅོ་ན་ཀ་ཟུག་ཞིག་སྤྲུལ་པ་ཟེར་མཁན་བོ་སྤྲུལ་སྐུ་ཟེར་མཁན་བོ་ཡང་ཅི་མ་ན་སངས་རྒྱས་སི་སྤྲུལ་པ་སངས་རྒྱས་སི་སྤྲུལ་སྐུ་ཟེར་མཁན་བོ་ཀ་ཟུག་ཞིག་ཡོང་འདུག་ཟེར་ན་ཨི་ཟུག་ཞིག་ཙོགས་ཤིག་ནོག་ལེ། ཅི་ལོ། གནམ་ནང་སྤྲིན་ནང་ཆར་པ་ཙོགས་ཤིག་ནོག་ལེ། ཧ་གོ། གནམ་ནང་སྤྲིན་ནང་ཆར་པ་ཙོགས་ཤིག་ནོག་ལེ། ཀ་ཟུག་བ་དེ་ནི་སྤྲིན་ནི་ནང་ནས་ཆར་པ་བབས་འདུག། དེ་ན་ཙོགས་སེ་ང་ཏང་སྤྲུལ་སྐུ་སྤྲུལ་པ་ཀུན་ཅི་ལེ་ཅན་འགྲོ་བ་ང་ཏང་མི་མང་ཚང་མ་ལ་སེམས་ཅན་ཚང་མ་ལ་ཕན་ཐོགས་ཅེས་སི་ཕི་ཡ་ང་ཏང་རྩ་བའི་བླ་མ་དེ་ནི་དགེ་སློང་གྲུབ་པ་ཟེར་ར་ཙོགས་ལ་རྒྱལ་བ་ཡིད་བཞིན་ནོར་བུ་ཟེར་ར་ཙོགས་ལ་ས་སྐྱ་གོང་མ་ཟེར་ར་ཙོགས་ཚང་མ་ན་དེ་ནི་སྤྲུལ་པ་ཀུན་ཕེབས་སེ་ཡིན་ཟེར་ནོག་པ་ལེ། སྤྲུལ་པའི་ང་ཏང་མེ་ནི་ཕེས་ཊེ་ཤན་ཁོང་ཀུན་ཅི་མེ་ནི་ཕེས་ཊེ་ཤན་ཡིན་ནོག་ཟེར་ན་ཁོང་ཀུན་དེ་ནི་སངས་རྒྱས་ཀུན་ནི་མེ་ནི་ཕེས་ཊེ་ཤན་ཡིན་ནོག་ལེ། སངས་རྒྱས་ཀུན་ནི་ནང་ནའང་ཡང་དྷརྨ་ཀ་ཡ་སམ་བྷོ་ཀ་ཀ་ཡ་མང་པོ་ཡོང་ཅི་ན་ལེ། དེ་ནང་ནས་དེ་ནི་སམ་བྷོ་ཀ་ཀ་ཡ་ཟེར་མཁན་ནི་ལོངས་སྐུ་འཕགས་པ་སྤྱན་རས་གཟིགས་ཙོགས་ཤིག་མི་ར་ལེ། ཁོང་ཀུན་ནི་མེ་ནི་ཕེས་ཊེ་ཤན་ཡིན་ནོག་ལེ། མེ་ནི་ཕེས་ཊེ་ཤན་ཅི་ཕི་ཅོས་ཏེ་ནོག། སྤྲུལ་པ་ཅི་ཕི་སྟན་ཏེ་ནོག་ཟེར་ན། ཀ་ཟུག་བ་དེ་ནི་སྤྲིན་བོ་དག་ས་ང་ཏང་གནམ་མི་ན་ཡོད་ན་སྤྲིན་ནི་ཁ་ཏང་ང་ཏང་སྤྲིན་ནི་ཀ་ནི་ཆར་པ་འཐེན་ཉན་ན་མ་ནོག་པ་ལེ། སོང་། སྤྲིན་ནི་ཀ་ནི་ཁ་ཏང་ང་ཏང་ཆར་པ་འཐེན་ཉན་ཏེ་མ་ནོག་པ། པའིབ་བཏང་སེ་ང་ཏང་འཐུང་སེ་ང་ཏང་ཆུ་འཐེན་ཉན་ན་མ་ནོག་པ་ལེ། སྤྲིན་ནི་ང་ཏང་དེ་ནི་སྤྲིན་ནི་ང་ཏང་ཀ་ཟུག་ཕན་ཐོགས་ནོག་ཟེར་ན་ཆར་པའི་ཚུལ་ལ་ཕན་ཐོགས་ནོག་པ་ལེ། དེ་ནང་བཞིན་ལ་འཕགས་པ་སྤྱན་རས་གཟིགས་ང་ཏང་དག་ས་མ་མཇལ་ལ་ནོག་ཡ་ལེ། ང་ཏང་སྡིག་པ་མང་པོ་བསགས་པ་མིག་པོ་ཞར་པ་སང་ང་ཏང་འཕགས་པ་སྤྱན་རས་གཟིགས་མ་མཇལ་ལ་ནོག་སྟེ། བདེན་པའི་ཁོ་རང་ང་ཏང་འདི་འཕགས་པ་སྤྱན་རས་གཟིགས་ཀ་ནི་ཀ་ར་ཡོད་དེ་ནོག་ལེ། གུ་རུ་རིན་པོ་ཆེ་ཀ་ནི་ཀ་ར་ཡོད་དེ་ནོག། ཁོང་ང་ན་སྙིང་རྗེ་མ་ཆེན་མོ་སོང་སྟེ་ནོག་ལེ། སྙིང་རྗེ། སྡིག་པ་རི་ཙམ་ཞིག་ངས་ཀོ་ཤིས་ཅོ་ནང་ཨི་གུན་ན་མཐོང་ང་མི་རུག། ཧ་གོ་མི་རུག། མདང་ངས་ཊྲའི་ཅོས་པིན། དེ་རིང་ངས་ཊྲའི་ཅོས་པིན། ཁོང་ང་ན་སྡུག་པོ་ཆ་ཟ་ནི་ངས་ཁོང་ང་ན་ཡ་ཐུ་ཅོས་པིན། མ་ནི་མཐོང་ང་མི་རུག། ད་མཐོང་ཅེས་པའི་ཅི་ཅོ་དགོས་ཟེར་ནས་བསམ་པ་ཅིག་ན་དེ་ནི་སྤྲུལ་པ་ཟེར་མཁན་བོ་མེ་ནི་ཕེས་ཊེ་ཤན་ཧ་ལེ། འོ་ད་དཔེ་བཞག་ན་སྤྲུལ་སྐུ་ཟེར་མཁན་བོ་ནིར་མ་ཎ་ཀ་ཡ་གུ་རུ་རིན་པོ་ཆེ་ཟེར་ར་ཙོགས་ལ་སོང་ཁོང་སྤྲུལ་སྐུ་བཞུགས་ཟེར་ནོག། དེ་ནས་རྒྱལ་བ་ཡིད་བཞིན་ནོར་བུ་ཟེར་ར་ཙོགས་ལ་དགེ་སློང་གྲུབ་པ་ཟེར་ར་ཙོགས་ལ་ཧ་ལེ། དེ་ནས་ཁོང་ངོ་མི་ཀུན་ལ་ཕན་ཐོགས་ཅེས་སི་ཕི་ཡ་སེམས་ཅན་ཀུན་ལ་ཕན་ཐོགས་ཅེས་སི་ཕི་ཡ་སྐྱེ་བ་ལེན་ཏེ་ནོག། That's how manifestation works basically, from a human point of view ཡ་ལེ། ད་བདེན་པའི་ཁོ་རང་ཀ་ཟུག་ཤ་བོག་ཅོ་ཅི་ཤེས་ཡ་ལེ། ཡ་ཞུ་དྲི་བ་གཉིས་པ་ཅི་འདུག་ཟེར་ན། What's the law of attraction according to Buddhism? Law of attraction ཟེར་མཁན་བོ་སའེན་ཊི་ཕིག་ཊརམ་ཅིག་ཡིན་ནོག་ལེ། དེ་བོའང་ཕུ་ལི་སའེན་ཊི་ཕིག་ཡིན་ཏེ་མི་རུག་ལེ། དེ་བོ་ཅི་ཟེར་རུག་ལེ། སུ་ཌོ་སའེན་སི་ཟེར་རུག་པ་ལེ། སའེན་སི་ཡིན་ལ་མིན་ལ་ཙོགས་ཤིག་ཡང་ཅི་མ་ན། ད་ལོ་ཨོཕ་ཨ་ཊྲེག་ཤན་ཟེར་མཁན་བོ་སའེན་སི་ནང་གོ་ཀ་ཟུག་ཤིག་མོལ་ཏེ་ཡོང་འདུག་ཞུ་ན། དེ་ནས་ང་ཏང་གལ་ཏེ་སྐྱིད་པོ་ཡོང་ཅེས་སི་ཕི་ཡ། ཧ་ལེ། སྐྱིད་པོ་ཡོང་ཅེས་སི་ཕི་ཡ་བསམ་པ་སྐྱིད་པོ་བཏང་དགོས་ས་ནོག། བསམ་པ་པོ་ཟི་ཊིབ་བཏང་ན་དེ་ནས་སྐྱིད་པོ་ཟེར་མཁན་བོ་འཐེན་ཏེ་ཁྱོང་ནོག། ང་ཏང་ལོ་ཨོཕ་ཨ་ཊྲེག་ཤན་དེ་ཨ་ཊྲེག་ཅོ་ནོག་ཟེར་རུག་པ་ལེ། བསམ་པ་ངན་པ་བཏང་ང་ཏང་སེམས་པ་སྐྱིད་པོ་མེད་པ་བསམ་པ་རྩོག་པོ་རྐྱང་ཀ་བཏང་འདུག་ན་དེ་ནས་ང་ཏང་སྡུག་པོ་ཚང་མ་ང་ཏང་དེ་ནས་འཐེན་ཏེ་ཁྱོང་ནོག་ཟེར་མཁན་བོ། That's very Buddhist. ངས་བསམ་པས་ན། དེ་བོ་བདེན་པའི་ཁོ་རང་ང་ཏང་ནང་ཆོས་སང་མ་ནས་ཙོགས་ཙོགས་ཤིག་འདུག་ལེ། Law of attraction ཟེར་མཁན་བོ་ཡ། Law of attraction དེ་བོ་གཟིགས་སང་ངེ་ན་ངོ་ནས་སའེན་སི་ནང་གོ་ཡོང་ཅན་སོང་བ་ལེ། དེ་བོ་ཡང་མ་100% scientific ཡིན་ཏེ་མི་རུག། སུ་ཌོ་སའེན་སི་ཟེར་རུག་པ་ལེ། སོང་པ་སང་ལོ་ཨོཕ་ཨ་ཊྲེག་ཤན་ཟེར་མཁན་བོ་according to Buddhism ཅི་དེ་ཅི་ཁོ་རང་བུ་དི་ཛམ་ན་ཙོགས་ཙོགས་ཤིག་ཡིན་ནོག་ཟེར་ན་ཙོགས་ཙོགས་ཤིག་ཡིན་ཏེ་འདུག་ལེ། སོང་། ང་ཏང་ནང་པའི་ཆོས་ཟེར་ན་ཟེར་ནོག་པ། བྱམས་སྙིང་རྗེ་སྒོམས་ཏེ་བཟོད་པ་སྒོམ་ན་ང་ཏང་སྐྱིད་པོ་ཡོང་ང་ནོག། དགེ་བ་བསགས་ནོག། དགེ་བ་བསགས་ཟེར་ཅེས་པོ་ང་ཏང་སྐྱིད་པོ་ཡོང་ཅེས་སི་རྒྱུ་ཞིག་ཡིན་ནོག་པ་ལེ། ཧ་གོ། སྐྱིད་པོ་ཡོང་ཅེས་སི་ང་ཏང་ས་བོན་ཞིག་ཡིན་ནོག། དགེ་བ་བསགས་ཟེར་མཁན་བོ། དགེ་བའི་དེ་ནི་འབྲས་བུ་ཅི་ནོག་ཟེར་ན་བདེ་བ་ནོག་ལེ་སྐྱིད་པོ། སོང་། སྐྱིད་པོ་ཡོང་ཅེས་སི་ཨི་ཟུག་ཞིག་ནོག། ཀོ་ཟ་ཞིག་ནོག་ལེ། ས་བོན་ཙོགས་ཤིག། ཧ་གོ། དེ་ནས་དེ་ཙོགས་ཤིག་ནི་ཡ་ཇུ་དྲི་བ་གཉིས་པ། ཡུ་ཕྲེང་བ་ཞིག་སྐོར་ལ་ཡིན་ཏེ་དོ། དེ་ཞག་ངས་ཕྲེང་སྐོར་ལ་ཚིག་ཞུས་ཏེ་འདི། ཕྲེང་བ་ཟེར་མཁན་བོ་ད་ལག་པ་ཀ་ན་བཟུང་དགོས་ས་ནོག་ཟེར་མཁན་བོ་ཧ་ལེ། ལག་པ་ཀ་ན་བཟུང་དགོས་ས་ནོག། ལག་པ་གཡས་པའི་ན་བཟུང་དགོས་ས་ནོག། ཨ་ཅག་ཡི་དེ་སང་ང་ལ་ད་རེས་ཡི་དྲི་བ་བོ་དག་ས་ལོ་ཨོཕ་ཨ་ཊྲེག་ཤན་སྐོར་ལ་ཞུས་ན། ཉེ་རང་ཀུན་ནང་ཡ། གལ་ཏེ་སེམས་པ་སྐྱིད་པོ་བཏང་ངིན་འདུག་ན་བྱམས་སྙིང་རྗེ་སྒོམ་ཅེས། མི་ཀུན་ན་དེ་ནས་ཅི་དེ་ཅན་ཁོ་རང་ཧྲོ་མི་ཅོ་ཅེས། བཟོད་པ་སྒོམ་ཅེས། སྙིང་རྗེ་སྒོམ་ཅེས། སེམས་པ་སྐྱིད་པོ་དེ་མ་ནང་སོ་སོ་རང་སེམས་པ་སོ་སོ་རང་ཡ་ཤ་ཅོ་དགོས་ཤེས་མ་ཁག་ཆེན་མོ་འདུག་བསམ་མ་ནོག་ལེ། དང་དེ་རིང་ང་ཏང་ཡང་ནང་པ་ཟེར་མཁན་བོ་མང་སེ་སི་རི་ཡས་ཆ་ན་ཡ་ལེ། གཞན་མ་མ་ནས་100%་24་ག་ནྟ་གཞན་མའི་ཀ་ཕོ་ཀས་གཅིག་པུ་ཅོ་འདུག་ན། སེམས་པ་དེ་ཙམ་དུལ་ཏེ་མེད་ན་སེམས་ཡང་ཙེག་ཌི་པྲེས་ཆ་རུག་པ་ལེ། ངས་ལོ་མང་པོ་ཙམ་ཆོས་ཅོས་པིན། མི་ཀུན་ན་ཕན་ཐོགས་པིན། ང་ཟེར་མཁན་མི་རུག། ང་འགྲིག་མཁན་མི་རུག་ཧ་ལེ། ཡང་ཅི་མ་ན་ང་ཟེར་མཁན་མི་རུག། ང་འགྲིག་མཁན་མི་རུག། ཨོ་མ་ནས་ཁོ་རང་ཨི་ཝན་ནོ་ཅིག་མ་ནས་སྐྱ་ལ་མི་རུག། ཅང་ཕན་ཅེས་མི་རུག་ཟེར་མཁན་ཙོགས་ཤིག་ཁ་ཤས་ཀྱིས་བསམ་འདུག་པ་ལེ། དེ་འོ་ཡ་ད་དེ་ ང་ཏང་གོ་མེ་ཀ་ཙིག་སེམས་པ་མ་དུལ་ཟ་ནེ་ངས་ང་རི་བསམ་པ་ཙོགས་ཤིག་ཡིན། མ་མང་པོ་ཞིག་ང་ཏང་འགྲོ་དོན་དེ་ཙམ་ཉན་ན་མ་ནོག་ལེ། གཞན་དོན་པོ་ཅོ་པེས་གང་ཏྲ་ཉན་ན་མ་ནོག་ལེ། དེ་ཀུ་ལེ་ཀུ་ལེ་སྦྱང་དགོས་ས་ནོག་ཡ་ལེ། ཀུ་ལེ་ཀུ་ལེ་གཞན་དོན་ཅོ་ཅེས་པོ་ང་ཏང་གཞན་མ་དེ་ནི་བྱམས་སྙིང་རྗེ་སྒོམ་ཅེས་བཟོད་པ་སྒོམ་ཅེས་བརྩེ་བ་ཅོ་ཅེས་པོ་ཀུ་ལེ་ཀུ་ལེ་སྦྱང་དགོས་ས་ནོག་ཨེག་དམ་ཡོང་མ་ནོག་ལེ། ཁ་ཤས་ཀྱིས་ཟེར་འདུག་པ། མི་གོ་ནི་ཨི་ཙམ་ཡ་ཤ་ཤོས་པིན་ཨི་ཙམ་ཡ་དོ་ཅོས་པིན་མ་ནི་དེ་རིང་ཚག་པ་ཉ་འགྲུ་མཁན་ཅིག་ནི་ང་ཧ་ལས་ཨི་ཟུག་ཞིག་མ་ནི་ཡོང་མི་རུག་ཟེར་མཁན་ཡོང་འདུག་པ་ལེ། དེ་ནི་ཕན་ན་མི་རུག་དགེ་བ་ཟེར་མཁན་ཕན་ན་མ་ནོག་སྡིག་པ་ས་ན་འགྲིག་གི་ནོག་རྫུན་བཏང་ན་འགྲིག་གི་ནོག་མི་མགོ་སྐོར་ན་འགྲིག་གི་ནོག་ཀུར་སི་ཐུར་མོ་ཆ་ནོག་སྐྱིད་པོ་ཡོང་ནོག་དགེ་བ་ཡ་ཅང་ཕན་ན་མ་ནོག་ཝན་ལའིཕ་ཨིན་ཇོའི་ཟེར་ཏེ་དེ་ཟུག་ང་ཏང་ཨེ་ཐི་ཨིསྚ་ཏི་བསམ་པ་ཁྱོང་འདུག་པ་ལེ། དེ་ཀུན་ཅི་ནོག་ལེ། དེ་ཀུན་ཨི་ཟུག་ནོག་པ་ལེ། ལུ་ཟརསི། ལུ་ཟརསི་ཨང་ལུ་ཟརསི་ལེ། ཅང་རེས་པོན་སི་བི་ལི་ཊི་ནན་མ་ཉན་མཁན་སོང་། བ་ཧ་ན་བཙལ་མཁན། ཨོ་ཨི་རེས་པོན་སི་བལ་པར་སོན་ཟེར་ནོག་པ་ལེ། སོ་སོ་རང་གཅིག་པོ་བསམ་པ་བཏང་ཡིན་འདུག་མཁན། སོ་སོ་རང་མ་ནི་སྐྱིད་པོ་ཡང་འགྲིག་ག་ནོག་གཞན་མ་ཅི་ཆ་ན་ཆ་ཟེར་མཁན་ཚོ་སོང་ལེ། དེ་བོ་ང་ཏང་ཚིག་ཧ་གོ་དགོས་ས་ནོག་ཞུས་ཏེ། གོ་མེ་ཀ་གཞན་དོན་པོ་ང་ཏང་ཅོ་ཨིན་སྐྱིད་ལ་མི་གཞན་མ་ཕན་ཐོགས་སེ་སྐྱིད་ལ་སོ་སོ་རང་ཚིག་ཡ་ཤ་ཅོ་དགོས་ཤེས་མ་ཁག་ཆེན་མོ་ནོག་ལེ། You have to love yourself. ཧ་གོ། སོ་སོ་རང་ཡ་ཤ་ཅོ་དགོས་ཤེས་མ་ཁག་ཆེན་མོ་ནོག་ལེ། འཇམ་པོ་ལུ་ཅོ་ཅེས་སོ་སོ་རང་རང་སོ། ཡང་ས་སོ་སོ་རང་ཡ་ཤ་ཅོ་དགོས་ཤེས་དེག་བལ་ཅོ་ཅེས་མ་ཁག་ཆེན་མོ་ནོག་ཞུས་ཏེ་ནི། དེ་ནས་སེམས་པ་སྐྱིད་པོ་ལུས་ས་ན་ཀོན་ཕི་ཌེནས་བ་ཌའི་ཆ་ནོག་ལེ། 24 གྷན་ཊ་དག་ས་ང་ཏང་ཨེག་དམ་སོང་སྟེ་ཚང་མ་གཞན་དོན་ཅོ་ཟེར་ན་དཀགས་པོ་ནོག་ལེ། སེམས་པ་དུལ་མེད་པ་ང་ཏང་ཅོ་ཉན་ན་མ་ནོག་ལེ། སེམས་ནི་སེམས་པ་ཆག་ནོག་ཧེ། དེ་ནས་ཆོས་ཟེར་ག་ནི་བ་རོ་ས་མང་པོ་ཞིག་བུད་འདུག་དེ་ཟུག་ཅོ་ཅེ་ན། བེ་ལེནས་ཁྱོང་ན་མ་ནི་ཁ་ཤས་མ་ནི་24 གྷན་ཊ་མང་སང་ཐལ་ཏེ་ཆོས་ཅོ་རུག་པ་ལེ། དེ་ཆོས་ཅོ་ཟོ་ཧ་མ་གོ་ན་24 གྷན་ཊ་མ་ནི་སྒྲུང་སྒྲུང་བཏང་སེ་ཅོ་བཏང་སེ་ཕྱག་ཕུལ་ཏེ་མ་ནི་ཅི་དང་སྦྱིན་པ་བཏང་སེ་ད་དང་དེ་རེ་མང་པོ་ཅོ་རུག་པ་ལ་རྒྱལ་ལ་ད་ཡིན་ནོག་ཡ་ལེ། དྲང་པོ་ཞུས་ཏེ་ནི་ཨི་ཟུག་ཞིག་པེ་ནི་ཌོ་ནེཊ་ཅོས་ཏེ་ཟེར་ཏེ་ནག་ཤ་རེ་རྒྱབ་མཁན་ཅོས་ཏེ་དེ་ནས་ཁར་ཇི་རིགས་བཏང་སེ་མང་སེ་བཏང་སེ་ནག་ཤ་རྒྱལ་ལ་ཡིན་ནོག་ལེ། ཁོ་མི་གུན་ནི་ཨིན་ཀ་རེཇ་སོང་སྟེ་ནོག་སྟེ་ཁ་ཤས་ཡང་དེ་བོ་ཡོང་ཅི་མ་ན། དཔེ་བཞག་ན་དག་ས་ཡི་ཀ་ནས་ཅི་དོང་ཞིག་ཁོ་ཌོ་ནེཊ་ཅོས་ཏེ་ཡོད་འགྲོ། རྒྱལ་ལ་དེ་ཡིན་ནོག་རྒྱལ་ལ་མ་ནོག་ཞུ་མེད། དེ་མི་གཞན་མ་གུན་ལའང་སྐུལ་མ་ཅོས་ཏེ་ཡིན་ནོག་ལེ། བསམ་པ་བཏང་ཤེས་མཁན་གུན་ནི་བསམ་པ་བཏང་མ་ཤེས་མཁན་ནི་ཡང་ཨེག་དམ་ལའིཀ་ཙམ་ཡོང་སྟོག་མི་ཙམ་མི་ལྟ་སྟོག་ཧ་ལེ། ཨོ་ཀོ་མེནཊས་གུན་ནི་ཅི་བྲིས་རུག་མདང་ངས་ཕ་ལན་ཅིག་མཱསཀ་ཌོ་ནེཊ་ཅོས་པིན། ངས་པེ་ནི་ཌོ་ནེཊ་ཅོས་པིན། ཁར་ཇི་ཌོ་ནེཊ་ཅོས་པིན། དེ་ཟུག་བསམ་པ་བཏང་ན་དེ་ནི་རང་དོན་མཚོན་ཏེ་ནོག་པ་ལེ། གཞན་དོན་མ་ཆ་ནོག་དགེ་བ་ད་ཡོད་ཀྱག་ག་རེ་ཅི་ཟེར་ན། མི་གུན་ན་ཕན་ཏེ་ནོག་སྟེ་ཡིན་ནའང་སོ་སོ་རང་ལ་སེམས་པ་དུལ་ཅེས་སི་མ་ཕན་ན་ནོག་ཞུས་ཡ། ཨོ་ཀེ་སེ་ཀེནཌ་ཝན་ཅི་ལོ་ཕྲེང་སྐོར་ལ། དེ་ནས་ཕྲེང་བ་ཟེར་མཁན་པོ་ལག་པ་ཁ་ན་བཟུང་དགོས་ཤེས་ཟེར་མཁན་པོ་ཧ་ལེ། ད་ཕྲེང་ངའི་ཨི་ཟུག་ཡང་རྣམ་གཞག་དེ་དཔེ་ཆ་ན་ཁོ་མ་ནི་མི་འདྲ་བྲིས་སོང་འདུག་ལེ། ད་ལྟ་དཀོན་མཆོག་དེའུ་སིང་ན་ནི་ཡ་ལེ། དེ་ད་མ་ནི་ཕེ་ཅིག་ཁོ་རང་ཅི་ལེ་ཅན་ཁོ་རང་ཧ་མི་གོ་ཅེས་དཀགས་པོ་ཡོང་འདུག་སྟེ། ད་ཁོ་ཅི་ཟེར་ན་སྔགས་རེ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 ་ཁོ་ཨ་ལག་ཡོང་ཅན་ལེ། ཡིན་ནའང་ཇེ་ནེ་རལ་ལི་ང་ཏང་ཡ་ལེ་ད་ཁ་ཤས་ཀྱི་ནང་ཁོ་ཞི་རྒྱས་དབང་དྲག་ཟེར་ཏེ་ན་ཕྲེང་བ་ཁ་ཤས་ཨི་ཀ་བཟུང་དགོས་ཤེས། ཁ་ཤས་ཙ་པིག་ཡོག་རེ་བཟུང་དགོས་ཤེས། ཁ་ཤས་མ་ནི་ཨི་ཟོ་ཡོག་ཁུ་རེ་ཀ་བཟུང་དགོས་ཤེས། ཨ་ལག་ཨ་ལག་ཡོང་ཅན་ལེ། སོང་། ཞི་རྒྱས་དབང་དྲག་ང་ཏང་ཅི་ལྷ་ཀ་ཟུག་ཞིག་ལྷའི་ཀ་ཚིག་ཌི་པེན་ཌ་ཆ་རུག་པ་ལེ། དེའོ་ཁྱེར་ཏེ་ན་ཀ་ཉེ་རང་ངོ་ནས་སྔགས་པོ་བསགས་ན་ཀ་ཀ་ནས་ཉེ་རང་ངོ་ནས་ཨི་སྔགས་བསགས་ཅེས་སི་ཆོས་པོ་ཐོབ་སྟེ་དེ་བླ་མ་ག་དྲི་དགོས་ས་ནོག་ལེ། ཕྲེང་བ་ཀ་ཟུག་བཟུང་། ཇེ་ནེ་རལ་ལི་ང་ཏང་ཕྲེང་བ་བཟུང་ཅེས་པོ་ཨི་རིང་ཕིང་གར་རི་ཀ་བཟུང་དགོས་ས་ནོག་ལེ། དོ། རིང་ཕིང་གར་ལེཕ་སའིཌ་ལེཕ་ཧེན་ཌི་ན་བཟུང་སྟེ་རིང་ཕིང་གར་རི་ཀ་བཟུང་སྟེ་དེ་ནས་སྙིང་ཁ་ཏ་བཟུང་དགོས་ས་ནོག་ལེ། སྐེད་པ་ཁ་ཏ་འདུག་སེ་མ་ནེ་དེ་ནས་ཨ་མ་ནེ་མ་ནེ་མ་ནེ་པེ་མེ་དེ་ནས་ཅི་འདུག་པ། ཨོ་ཕྲུ་གུ་ལེབ་ཏོ་ཀ་ར་འདུག་སེ་འདུག་ཨོ་ཡ་ཡ་ཨོ་མ་ནེ་པེ་མེ་ཨོ་མ་ནེ། ད་དང་དེ་རེ་མ་ནེ་ཁོ་ར་སྔོན་པོ་སོང་ཏོ་ཁ་ལ་ཨི་ཨོ་མ་ནེ་པེ་མེ་ཨོ་མ་ནེ་པེ་མེ། ད་ཀོ་རོ་ན་བྷའི་ར་སི་ཟེར་མཁན་པོ་མ་ནེ་སོག་པོ་ཡིན་ཏེ་ཨོ་མ་ནེ་དེ་ཟུག་ཟེར་ན་ཕན་ན་མ་ནོག་པ། ཕྲེང་བ་ལག་པ་ཡོད་མེད་ན་བཟུང་ཅེས་སྙིང་གའི་ཁ་ཏ་བོར་ཅེས། མཛུ་གུ་ཨི་ཁར་བསགས་བསགས་ཅེས་ཡོད་རྩ་བའི་བླ་མ་དགེ་སློང་འབྲུག་པ་རིན་པོ་ཆེ་སེ། ན་ནིང་ལོ་ཧི་མི་སི་དེ་ནི་དགུན་ཆོས་ཟ་ནེ་མ་ལ་རག་ཡ་ལེ། ཨོ་དེ་ནི་སྔན་མ་ང་ཚོར་ད་ཚོར་ཞིག་ནི་ན་རྩ་བའི་བླ་མའི་ན་ནིང་ལོ་ཀོན་ཕོམ་ཟ་ད་རག་ཅེས་ཞུ་ན་ཨི་མཛུ་གུའི་ནང་ཁོ་བ་རྩ་ཡོད་ཀྱག་ཡ་ལེ། ཧ་ལེ། ད་ཨི་མཛུ་གུའི་ནང་ཁོ་ཡོད་ཀ་ནི་རྩ་བོ་ང་ཏང་དེ་ནི་ཉོན་མོངས་པའི་རྩ་ཟེར་ནོག་ལེ། ཧ་གོ། བསམ་པ་རྩོག་པོ་སྐྱེ་ཅེས་སི་རྩ་ཡོད་ཚིག་ནན་དགོས་ས་ནོག་ཞུ་རུག་པ། དེ་ནི་ཨི་ཚོ་ཕྲེང་བ་བྱིན་རླབས་ཅན་པོ་ང་ཏང་ཨི་མཛུ་གུའི་ཀ་ཁུར་ན་ཙ་པིག་ཨི་མཛུ་གུའི་རྩ་བོ་ནན་ཏེ་ནོག་པ་ལེ། དེ་ནི་སེམས་མི་ནང་ཁོ་རྣམ་རྟོག་རྩོག་པོ་མི་ཡོང་ཅེས་ས་ཕན་ན་ནོག་མོལ་འདུག་ཡ། སོང་པ་སང་དེ་ཟུག་ཤིག་ནོག་ལེ། དེ་ནས་ལག་པ་ཕྲེང་བ་ཡི་ཀ་ཁུར་ཏེ་སྙིང་གའི་ཁ་ཏ་ཁུར་ཏེ་ཧ་ལེ་དེ་ནས་ཁོ་རང་ད་ཁ་ཤས་ཀྱིས་ཟེར་འདུག་པ་ཀ་ཟུག་བ་ས་ཨི་ཟོ་ཐེ་ན་ཀི་གཡས་སྐོར་དང་གཡོན་སྐོར་དང་མང་པོ་ཟེར་རུག་པ་ལེ། ད་ལྟོས་ད་ཅི་ཞིག་དྲང་པོ་མ་ཟེར་པ་ང་དེ་ཙམ་རྒྱུས་མེད་དེ་ཡིན་ན་ང་རང་ཚོ་བཤད་ན་གཡས་སྐོར་དང་ལེ། སོང་གཡས་སྐོར་དང་ལེ། ཁ་ཤས་ནི་བླ་མ་ང་མང་པོ་དང་ཁ་ཤས་ནི་ཨི་ཟུག་ཨི་ཟུག་མ་ནི་ཁོ་རང་ཁ་ཏ་ཁ་ཏ་འཐེན་བཏང་འདུག་ལེ། སོང་ལེ། དེ་ཙམ་ཁོ་ཁྱད་པར་རང་ཅི་མི་རུག་ང་རང་ཚོ་བཤད་ན་ཉོག་སོང་པ་སང་གཡས་སྐོར་ཚོ་བཏང་ལེ། དེ་ནི་དེ་བའང་ངའི་བསམ་པ་དེ་ཟུག་ཞིག་སྒོམ་མ། སྤྱན་རས་གཟིགས་པོ་བདུན་ཚོགས་ཤིག་སྒོམ་སྲོལ་ཡོད་ན། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི་པདྨེ་ཕྲེང་བ་རེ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 ་དེ་ནི་སྤྱན་རས་གཟིགས་ཀྱི་བྱིན་རླབས་པོ་ངའི་ནང་སེམས་མི་ནང་ཐིམ་བསམ་མཁན་མ་ཎི་ཡང་ཅི་མ་ན་མ་ཎི་བོ་དེ་ནི་ཁའི་ནང་ཁོ་བ་ཐིམ། སྙིང་གི་ནང་ཁོ་བ་ཐིམ། གཟུགས་པོའི་ནང་ཁོ་བ་ཐིམ་བསམ་སྟེ་དེ་ཟུག་སྒོམ་བྱས་ན་ཨོཾ་མ་ཎི་པདྨེ་ཧཱུྃ་དེ་ནི་ཨི་ཟོ་འཐེན་མཁན་ཚོགས་སང་ཅི་མ་ནི་སྙིང་གའི་ཁ་ཏ་བོར་ན་འགྲིག་ཆ་རུག་པ་ལེ། དེ་ཟུག་རྩ་བའི་བླ་མ་ན་ནིང་ལོ་མོལ་ལ་རག། དེ་ནི་ཁྱེད་ཁ་གྲངས་ནི་བོར་མེན། ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཟེར་ནི་མི་འགྲིག་ཤ་ཆ་ནོག་ཧ་ལེ། ཐོད་པའི་ཀ་བོ་ན་ནི་ཨོཾ་མ་ཎི་པདྨེ་ཟེར་ནི་མི་འགྲིག་ཤ་ཆ་ནོག། དེ་ནི་སྙིང་གི་ཁ་གྲངས་ཡོག་རེ་བོ་ན་ནི་ཁོ་མང་སོ་ཡོག་ཆ་ཆ་ནོག། ཨི་ཁ་གྲངས་ཀྲིག་ཙོགས་ཤིག་ཡོང་འདུག་ལེ། ཨོཾ་མ་ཎི་པདྨེ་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 ཟེར་ནི། དེ་ནི་སྔགས་ཟེར་ཟ་ནི་ཙམ་ཞིག་ཉན་ནང་ཡ། ཨ་ཅེ་དེ་ཅན་ཨི་ཟུག་པོ་དག་པོ་སིལ་ཅེས་ལེ། དག་ས་བོད་པ་གུན་ནི་སིལ་ཟ་ནི་ཨོཾ་མ་ཎི་པདྨེ་ཧཱུྃ་ཟེར་ནོག་པ་ལེ། དེ་ནི་དེ་བོ་དེ་ཙམ་ཞིག་སྒྲ་དག་པོ་མ་ནོག་ལེ། ཨོཾ་མ་ཎི་པདྨེ་ཧཱུྃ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 ། དེ་ནི་ཁ་ཤས་ང་ཏང་ཨོཾ་མ་ཎི་ཟེར་ཟ་ནི་ཡང་ན་འོ་ཙིག་ཅི་འདྲེ་ཙོགས་ཟེར་རུག་པ་ལེ། ཨོཾ་མ་ཎི་ཟེར་རུག་པ། བདེན་པ་ཅོ་ན་ནི་མ་ནོག་པ་ལེ། ཨོཾ་མ་ཎི་ཙོགས་ཤིག་ནོག་པ་ལེ། ན་ལོ་ན་ཟེར་ནོག་པ། ན་ལོ་ན། དེ་བོ་ན་ཨུལ་ཊ་འོང་ཆེན་ལེ། ཨོཾ་མ་ཎི་པདྨེ་ཧཱུྃ་ཟེར། ཨོཾ་མ་ཎི་པདྨེ་ཧཱུྃ་མ་ཎི་པདྨེ་ཧཱུྃ་མ་ཎི་པདྨེ་ཧཱུྃ། སོང་། ཨོཾ་ཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། ད་ཁ་བྱང་ཟེར་ན་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ན་འགྲིག་ཡ་ནོག་སྟེ། སོ་མ་སོ་མ་ས་ཁན་ཙོགས་ཤིག་ན་ཨོཾ་ཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། ཨོཾ་ཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ན་དེ་ནི་སཾསྐྲྀཏ་ལག་མོ་ནོག་ལེ། ད་ཁ་བྱང་ཚར་དུས་ན་དེ་ནི་བཛྲ་གུ་རུ་བཛྲ་གུ་རུ་ཟེར་ན་འགྲིག་ད་འགྲིག་ཡ་ནོག་ཡ་ལེ། གཙོ་བོ་ད་སེམས་མི་ཀ་རག་ལེ་ས་ནོག་སྟེ་ཡིན་ནའང་ཙ་པིག་དེ་ནི་ཞལ་ཏ་མ་ནི་མི་སལ་ཅེས་སེ། ཁེས་ཏར་གའོ་བཙུམ་ཅེས། ཆོས་ཆོས་ཟེར་ནའང་བཙུམ་ཅེས། ཆོས་མ་ཆོས་ནའང་ཙིག་བཙུམ་སེ་བོར་ཅེས། བ་ལ་ཚང་མའི་ཡུལ་ཁྱོང་ནོག་ལེ། སྤེ་ར་མང་པོ་མི་བཏང་ཅེས། ཅི་ཆ་རུག་ཅི་ཆ་མི་རུག་ཚད་པ་རག་གྲང་མོ་རག་ལྟོགས་ས་རག་མི་ལེབ་ཏོག་མི་མ་ལེབ་ཏོག་ཟུ་མོར་ཙོག་པོ་འདུག་ད་ཅི་ཆ་ཆ་ན་ཧའི་བ་ཅི་བ་གཉིས་བ། དེ་ནི་ཨི་ཟུག་མེད་ཁན་ཆ་ནོག་ལེ། དངོས་གྲུབ། དངོས་གྲུབ་ཟེར་ན་སིདྡྷི་སོང་ང་། སྔགས་བསགས་ཟ་ནི་ཁ་མ་ནི་བཟོད་དགོས་ས་ནོག་ལེ། ནམ་ཚག་པོ་ང་ཏང་སྲུང་བ་མེད་ད་དེ་ཚག་པོ་སྤེ་ར་ཟ་སྟངས་ཆོག་མ་ནོག་ལེ། ཧ་གོ། ད་ཅི་ཞིག་ཁང་པ་མེ་ཁང་པ་མེ་བར་ལ་ནི་ཡང་ལོན་ཟེར་དགོས་ས་འདྲ་ཡ་ལེ། ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཟེར་ན་ཧ་གོ་ཅི་མ་ནོག་པ་ལེ། ཅི་གསུང་ཅི་གསུང་མ་ཎི་པདྨེ་ཨོཾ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 ་མ་ཎི་པདྨེ་ཟེར་ན་ཧ་གོ་ཅི་མ་ནོག་པ་ལེ། ཝ་མགྱོགས་སོ་སོང་ཁང་པ་མེ་བར་དུ་ཨོཾ་མ་ཎི་པདྨེ་ཟེར་ན་འགྲིག་དེ་ནོག་ཡ་ལེ། དེ་ཟུག་རིག་མ་ཁག་ཅན་ཙོགས་རིག་ཡོད་ན་ནི་དེ་མ་ནི་སྤེ་ར་བཏང་དགོས་ཤེས་མ་ནོག། མ་ཎི་བསགས་ཟེར་ནི་ཆོས་ཆོས་ཆོས་ཟེར་ནི། ནམ་ཚག་པོ་སྲུང་བ་མེད་ད་དེ་ཟ་ནི་སྤེ་ར་བཏང་དགོས་ཤེས་མ་ནོག། སྤེ་ར་བཏང་ཡང་སྤེ་ར་གཉིས་པི་ཡ་ནོག། སྤེ་ར་གསུམ་པི་ཡ་ནོག། སྤེ་ར་བཞི་པི་ཡ་ནོག། དེ་ནི་ཨི་ཟུག་འདུག་ཨ་ཟུག་འདུག། དེ་ནི་ཕྲེང་བ་ལྕགས་བོར་ཏེ་སྦྱིན་པ་དག་སེ་སྲུང་བའང་བཏང་ཅེས་ཟེར་ཆ་ནོག་ཧ་ལེ། ཡ་ཇུ་དེ་ནི་ཨི་སྟིང་ནི་ཟུག་དྲི་བ་འདུག་ཡ་ལེ། ད་མིང་གུན་མི་ཞུ། ཁ་ཤས་མ་ནི་ཨིན་སི་ཊ་གྲམ་མི་ཀ་མིང་མི་འདྲ་མི་འདྲ་བྲིས་སོང་འདུག་ཧ་ལེ། ཡ་ཇུ། Question really is confusing ལོ། Why prayers are successful sometimes? ཅི་ཕན་ནོག་ལོ་ལེ། Prayers ཆོས་ཁ་ཤས་ང་ཏང་སྨོན་ལམ་སིལ་ཟ་ནི། Why prayers are successful at some time and not at others ལོ། པར་པར་ཡ་དེ་ནི་ཆོས་ཁ་ཤས་ཅོ་ན་ཕན་འདུག། པར་པར་ཡ་དེ་ཙམ་ཕན་ན་མི་རུག་ཅི་ནོག་ལོ་ཡ་ལེ། ཅི་ཤེས་ལེ། ད་དེ་ད་དཀོན་མཆོག་རྗེ་བཙུན་སྒྲོལ་མ་ལ་གུ་རུ་རིན་པོ་ཆེ་གཟིམས་སེ་བཞུགས་སེ་མེད་ལེ། འཕགས་པ་སྤྱན་རས་གཟིགས་ཚིག་བི་ཟི་འདུག་སེ་འདྲ་ལེ། དག་ས་ཉན་ཅི་མེད་ར་ང་དག་ས་འཕགས་པ་སྤྱན་རས་གཟིགས་དག་ས་ང་ཚིག་གི་འུ་ཚར་བཞུགས་དེ་ནི་ངས་མ་འགྲོ་ལེ། སོང་། ད་ཡང་ཆོས་ཆོས་ཏེ་མི་ཕན་ཅེས་ཤིག་ད་མ་ནི་མི་སྐྱག་ལེ། ང་ཏང་ཅིག་སྒྲོལ་མ་ཞིག་སིལ་ནང་ཨིན་འགྲོ་མ་ཎི་བཏོན་ནང་ཨིན་འགྲོ་ཕན་འགྲོ་ཤེས་ཕན་ནོག་ཡ་ལེ། ཨིན་ནའང་དེ་བོ་ཡང་དེ་བོའང་ཌི་པེན་ཆ་ནོག་པ་ལེ། སྐྱེ་བ་སྔོན་མ་ང་ཏང་སྡིག་པ་བསགས་སོ་ཀྱག། དགེ་བའང་བསགས་སོ་ཀྱག། དེ་དགེ་བ་བསགས་མཁན་བོ་དག་ས་ང་ཏང་ཆོས་སིལ་མཁན་བོ་ན་ཅིག་མཐུན་ཏེ་ཡོང་ཅི་མ་ན་དེ་བོ་སྨིན་དུ་སྨིན་ན་མི་རུག་དེ་གང་ཌི་པེན་ཆ་ནོག་པ་ལེ། དེ་བོ་སུ་ཅི་ཟེར་ཉན་ན་མ་ནོག་ཡ། ཕན་ཕན་ན་ནོག། ཆོས་ཆོས་ཏེ་ང་ཏང་ཨི་ཆོས་པོ་སིལ་པིན་ང་དང་ཨེག་ཛམ་པཱས་མ་སོང་ཟེར་ར་ཙོགས་ལེ། ཨེག་ཛམ་པཱས་མ་སོང་ན་ཁྱོད་རང་ཡིད་བདེ་མོ་ཞིག་མ་སིལ་ལེ་འགྲོ་པ། དག་ས་ཁ་ཤས་ང་ཡ་ས་འོང་འདུག་པ་ལེ། ཨོ་རིན་པོ་ཆེ་མཁྱེན་ཅི་གསུང་ནོ་མོ་ལེ་ཡ་ཅི་གསུང་ནོ་ནོ་ཟེར་ན། ཨོ་དེ་ནི་ཐོ་རེ་ཡི་ཟུག་ཧབ་ཏ་ཞིག་གི་སྟེང་ནས་ཨེག་ཛམ་ཡིན་པ་ཇུ་ཇུ་སོལ་ཀེག་སལ་ཟེར་རུག་པ། ད་སོལ་ཀེག་བཟོ་སྟེ་ད་བཟོ་སྟེ་སོལ་ཀེག་ཡིད་དུ་ཡོང་ར་ཧ་ལེ་ཡི་ག་ཏྲ་ཟེར་པ་དཀོན་མཆོག་ལེ། ད་སྒྲོལ་མའི་སྟོན་ན་ཟ་ཇུ་ཇུ་ད་མ་ནི་ཁོ་རང་དྲི་སྲུང་སལ་ནང་སལ། མ་ནི་ཁོ་རང་ཁྲུས་སལ་ནང་སལ། བཀའ་བསྒོ་སལ་ནང་སལ། དགོན་པ་མཇལ་ལ་ཆ་ནང་ཆེན་མཆོད་མེ་སྤར་ནང་སྤར་ཇུ་ཇུ་ང་ཨེག་ཛམ་པོ་པཱས་ས་ཞུ་ཟེར་རུག་པ་ལེ། སིལ་བ་མ་སིལ། མ་ན་ཁྱེད་རང་སིལ་བ་མ་སིལ། ད་ཁྱེད་རང་ཨེག་ཛམ་ལེབ་ཀྱི་མ་ལ་ང་ཞ་ནགས་ས་ནས་ཡོད་སྒྲུང་སྒྲུང་གཏོང་ཟེར་ཏེ་ཆོས་སིལ་ཟེར་ཏེ་ང་ཞ་སོང་ཟེར་ནོ། ངས་སིལ་ལ་མེད་ཟེར་ལེ་དཀོན་མཆོག། བདེན་པ་ཟེར་ལེ་ཁོ་སིལ་ལ་མེད་ཟེར་ཅི་ཁོ་འདུག། དེ་ཟུག་བྱོས་ན་དེ་ནས་དེ་ནས་ཁོ་རང་ཕེལ་ཆ་ན་ཁོས་ང་ཉ་ཐག་ཆ་ནོག་པ། ད་ས་ཡིན་འགྲོ་ནས་ཉ་ཐག་ཚོགས་ལ་མ་ན། ཨོ་ཡེ་བལ་ག་རིན་པོ་ཆེ་ཁྲིག་མི་རུག། ཁོའི་ས་ཆ་གོ་ཤིང་ཐིག་མི་རུག། ཁོ་ངའི་སོལ་ཀ་ཞུས་པིན། ཁོ་ངའི་སྒྲོལ་མ་ཞུས་པིན། ཡ་ཆོས་ཆོས་ཤེས་བཏང་བ་བོར་ཧ་ལེ། ཨོ་མན་ཁོའི་སོལ་ཀ་བཏང་། ཨེག་ཛམ་ཕེལ་སོང་ཅང་མ་ཕན། ཁོ་ཁྲིག་མི་རུག། སོལ་ཀ་སོལ་ཀ་ཁོ་རང་ཁྲིག་ཡིན་ཐིག་མི་རུག། སྒྲོལ་མ་ཁོ་རང་ཁྲིག་ཡིན་ཐིག་མི་རུག་མ་ན། སོ་སོ་རང་སིལ་མ་སིལ་ལ་ནོག་པ་ལེ། ལོ་གང་པོ་པབ་ཇི་རྩེན་འདུག་ཟེར་ནོག་ལེ། ལོ་གང་པོ་དེ་ན་ཨིན་སི་ཊ་གྷ་རམ་ན་ཕེས་བུག་ན་དེ་ནས་ག་འདུག་ཟེར་ནོག། ལོ་གང་པོ་དེ་ན་ཧི་རོ་ཧི་རོ་ནི་ཅོན་འདུག་ཟེར་ནོག་པ་ལེ། ལོ་གང་པོ་ཧྲོ་ཅོན་གྱི་ན་མ་ནེ་ཁོ་རང་མ་སྟི་ཅོན་འདུག་ཟེར་ནོག་པ་ལེ། བེ་ལེན་སི་པོ་ཁག་ཆེན་མོ་ནོག་པ་ལེ། ངས་དེ་བོ་ཟེར་མེད་ཡ། 24 གྷན་ཊ་སིལ་ཟེར་མེད་ལེ། ཁ་ཤས་ཡང་མ་ནེ་དྲག་པོ་ཅོ་ག་འཇུ་སྟེ་ལའིཊ་ཡི་སི་ཊི་རིཊ་ལའིཊ་ཅིག་ཡོག་ག་འདུག་སྟེ་མ་ནེ་24 གྷན་ཊ་སིལ་ག་འཇུ་ག་འཇུ་རུག་པ་ལེ། དེ་བོ་ནོར་ཏེ་ནོག་ལེ། ཁ་ཤས་མ་ནེ་མ་སིལ་ལ་འདུག་འདུག་དེ་བོ་ནོར་ཏེ་ནོག་ལེ། བེ་ལེན་སི། 50% ད་ཉུང་ཡིན་འགྲོ་ཡ། 70% ཙོགས་ཤིག་སིལ་ལ་ཟ། 30% ཙོགས་ཤིག་སྐྱིད་པོ་ཅོ་ཟ་དང་། གྲོད་པ་རྒྱལ་ལ་བཙལ་ཏེ། སྤྱོད་པ་རྒྱལ་ལ་བྱས་ན་གྲོད་པ་རྒྱལ་ལ་གྲོད་པ་རྒྱལ་ལ་བཙལ་ཏེ་སྐྱིད་པོ་ཅོ་ཟ་དང་། སྐྱིད་པོ་ཅོ་ཟོ་འོང་ཅེ་ན་ཡང་། ཆང་འཐུང་ཅེས་སིག་རེཊ་འཐུང་ཅེས་ཌྲག་ཟ་ཅེས་ཧ་ལེ་ཤ་ཟ་ཅེས་དེ་བོ་ང་ཏང་རྒྱལ་ལ་སྐྱིད་པོ་མ་ནོག། དེ་བོ་ཅི་ཅོ་ན་མ་ཅོ་ན་ཡང་ན་སོ་སོ་ནོ་ད་ནོག། ཡང་ན་གཞན་མ་གཞན་ནོ་ད་ནོག་ལེ། སྐྱིད་པོ་ཅོ་ཟོ་ཤེས་དགོས་ས་ནོག། མེད་ཁ་མེད་དེ་ཟུག་ང་ཏང་སྤྱོད་ངན་ཅོ་དགོས་ཤེས་མེད་ཀྱག། གྲོད་པ་རྒྱལ་ལ་བཙལ་ཏེ་དེ་ནས་པར་པར་ང་ཏང་ཡང་སེམས་པ་ཡང་ཤེས་ཟེར་པས་ཡ་དེ་ཡང་དགོས་ས་ནོག། ང་ཏང་ཅི་ཟེར་ན་མི་ཟེར་མཁན་པོ་སོ་ཤལ་ཨེ་ནི་མལ་ཡིན་ནོག་པོ་ལེ། ང་ཏང་མི་ཟེར་མཁན་པོ་མི་གཞན་མ་མེད་ཁ་མེད་དགོས་ས་ནོག་ལེ། དེ་བོ་ཟ་མེད་24་གྷན་ཊ་སིལ་ཟ་མེད་ལེ། ང་ཏོ་ག་རི་ངེ་ཀ་ལངས་སེ་སིལ་ཟ་མེད་ངེ། སོང་། ཊའིམ་བོ་མེ་ནེཇ་ཅོ་དགོས་ས་ནོག་ལེ། 70%་ཙོགས་ཤིག་སིལ་ལ་ཟ། 30%་ཙོགས་ཤིག་རེསྟ་ཅོ་དགོས་ས་ནོག། གཉིད་དང་བཏང་དགོས་ས་ནོག་ཙ་པིག། གཉིད་མ་བཏང་ན་ང་ཏང་ཉི་མ་སིལ་ཀ་ནེ་ནིའུ་རོ་ལོ་ཇི་ཀལ་ཀོ་ནེག་ཤན་པོ་འགྱུར་ར་མ་ནོག་ལེ། ཀླད་པའི་ནང་ཁོ་ཡ་ལེ། ང་ཏང་དག་ས་ཨི་ཀླད་པ་ཅང་ཧྥ་རག་མེད་ཀྱག། ཉེ་རང་ཀླད་པ་ན་ངའི་ཀླད་པ་ན་རྒྱལ་བ་གཞོན་ནུའི་ཀླད་པ་ན་ང་ཏང་ཚང་མའི་ཀླད་པ་ན་ཅང་ཧྥ་རག་མེད་ཀྱག། ཨིན་ན་ཀླད་པའི་ནང་ཁོ་ཡོད་ཀ་ནེ་ནིའུ་རོ་ལོ་ཇི་ཀལ་ཀོ་ནེག་ཤན་པོ་ཙམ་ཞིག་བརྟན་པོ་འདུག། ཙམ་ཞིག་ཀོ་ནེག་སོང་སྟེ་འདུག། པའིབ་གུན་ཨང་ཅི་མ་ན་ཡུ་ར་གུན་ཙམ་ཞིག་འགྲུལ་ཏེ་འདུག། ཨི་ཀླད་པའི་ནང་ཁོ་ག་ཙམ་ཞིག་ཨི་ནང་ཁོ་ག་སྐོར་ཏེ་འདུག། འདྲེས་ཏེ་འདུག། མེར་ཇེ་ཅེས་སི་ཕི་ཡ། དེ་ཀ་ཧྥ་རག་ཡོད་ཀྱག་ལེ། དེ་ཕི་གཉིད་བཏང་དགོས་ཤེས་སང་ཁག་ཅན་ཡིན་ནོག་ལེ། གཉིད་དང་རེསྟ་རྒྱལ་ལ་ཅོ། ད་གཉིད་གཏོང་ཟེར་ན་ཡང་ཇུ་ཡང་ཐོ་རེ་ནས་གྷན་ཊ་12་13་གཉིད་མ་བཏང་ཡང་། བདུན་བརྒྱད་ཅིག་གཉིད་བཏང་ན་འགྲིག་སྟེ་ནོག། གཞོན་ནུ་ཟེར་ནས་ཐོ་རེ་གཉིད་ཚིག་མང་ཡོང་ནོག། སོང་། སོང་པ་སང་ཡང་ཡིན་ནོག། ད་གཉིད་ད་ཁོ་ཧ། ཅི་དེ་ཅན་ཁོ་རང་དགོས་དོན་མེད་ཅེས་སི་ང་ཏང་གཉིད་བཏང་དགོས་ས་ནོག། མ་མང་པོ་ཡང་ངོ་ནས་24་གྷན་ཊ་གཉིད་བཏང་སེ་འདུག་ཟེར་ཏེ་མ་ནི་ཡ། ཁ་ཤས་ཡང་ཐལ་ཏེ་ཟེར་པ་དང་བལ་ཀ་རིན་པོ་ཆེ་ཟེར་ར་རག། གཉིད་བཏང་ན་འགྲིག་ཟེར་ཏེ་ཡང་མ་ནི་མ་ལངས་དེ་ཟུག་མ་ཅོ་ཅུ་ཨེ། ལོངས་ཤིག། ཁར་ཇི་བར་ཇི་ཅི་དང་ཟོ་ཞིག། དབུགས་ཤིག་ནན་ཞིག་ཧ་ལེ། སོ་ལོང་གུན་ཁྲུ་ཞིག་ཡ་ཇོ། མི་ནིཊ་ཞིག་ལུས་ཏོག། Is there a certain way of praying that would make it more ཆོས་ཅོ་ཟུག་ཞིག་ཀྱག་ལོ། Is there a certain way of praying that would make it more effective and give satisfactory results? ཨོ་ཧོ། ཆོས་ཅོ་ཟ་ནེ་ལུས་ངག་ཡིད་གསུམ་ནེ་ཅོ་ཟ་ཡ་ལེ། ཁ་ནེ་གཅིག་པོ་སིལ་ལ་མ་ཟ། ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ། ཕྱག་འཚལ་ཉོ་པ་མོ་ཏུ་ཏ་རེ་འཇིགས་པ་ཟེར་མ། དེ་ཟུག་ཅོ་དགོས་ས་མ་ནོག་ལེ། འོ་རྗེ་བཙུན་སྒྲོལ་མ་སེམས་ནེ་སྒོམས་ཏེ། ལུས་ཁ་ཏང་འདུག་སེ་ལག་པ་ཐལ་མོ་སྦྱར་ཏེ་དེ་ནེ་ཁ་ནེ་ནོར་མ་ཅོ་བ་བདེ་མོ་ཅོས་སེ་སིལ་དགོས་ས་ནོག་ལེ། ལུས་ངག་ཡིད་གསུམ་ཀ་ནེ་ཏེའང་མོ་ཊི་ཝེ་ཤན་བོ་སོ་སོ་རང་གཅིག་པའི་མ་ནོག། འགྲོ་བ་རིགས་དྲུག་སེམས་ཅན་ཐམས་ཅད་པའི་ཡིན་བསམ་སྟེ་སིལ་དགོས་ས་ནོག། དེ་ནེ་རི་ཟལ་རྒྱལ་ལ་ཡོང་ནོག། And the most important ལོ། Do God always listen whenever we pray ལོ། བྷག་ཝཱན་ཟེར་མཁན་པོ་ཉན་ན་ནོག་ལོ། ང་ཏང་ཆོས་ཅོ་ཟ་ནེ་ང་ཏི་ནང་པའི་ཆོས་ཟེར་ན་གོ་ག་བྷག་ཝཱན་ཉན་མཁན་ཅིག་མེད་ཀྱག། ང་བཏང་མཁན་ཅིག་མེད་ཀྱག་ལེ། ང་ཏང་རང་ཆོས་ཏེ་ནོག། ཧ་གོ། ང་ཏང་ཡ་ལེ། འདོད་ཆགས་ཞེ་སྡང་གཏི་མུག་གསུམ་དེ་སྐྱེ་ལས་ནི་མི་དགེ་བ། ཧ་ལེ། མ་ཆགས་ཞེ་སྡང་གཏི་མུག་མེད་དེ་སྐྱེ་ལས་ནི་དགེ་བ་ཡིན་ཟེར་མཁན་ཅིག་སྤྱོད་འཇུག་ནང་གོ་མོལ་ཏེ་ཡོད། ང་ཏང་རང་གི་ཌི་པེན་སོང་སྟེ་ནོག། དཀོན་མཆོག་ཅང་མེད་ཀྱག། ཡ་ཇོ་ཌིས་ཀོ་ནེག་ཅོ་ནི་སེ་ཀེན་ལྔ་ལུས་སེ་འདུག་གེ། ཡང་ལོག་སེ་ཅི་རེ།